ဒီနေ့2021ခုနှစ်2026လပြည့်ကျော်6ရက်2024ရက်ဘုဒ္ဓနေ့2024ရက်ဘုဒ္ဓနေ့အဲ့တော့ဘုန်းတို့ဒီဇာနဲ့ဘုန်းကြီးတို့မနေ့တော့ဥပါဒဏ်ဒီရောဒါကိုဘုန်းကြီးတို့ဥပါဒဏ်ဒီရောဒါဝါဒကိုသင်ကြားခဲ့တယ်ပေါ့ ဒီရောဝါဒကိုသင်ကြားခဲ့တယ်ဆိုတော့ဘုန်းကြီးတို့ဒီနေ့ဥပါဒဏ်ဒီရောဒါဝါဒကိုသွားရမယ်ပေါ့ဥပါဒဝါဒ၃ခုရှိတယ်ပေါ့ဥပါဒဝါဒအလည်း၃ခုရှိတယ်ဥပါဒဏ်ဒီရောဒါရဲ့အနာဂတယိုးရိုးရယ်ဥပါဒရဲ့ပါဏာရဲ့ဒီနာရဲ့အဲ့လို့ဆိုတော့ဘုန်းကြီးတို့တကယ်အမှန်စစ်စစ်တရားမှာတော့ဘုန်းကြီးတို့ဥပါဒဝါဒသင်ခဲ့ပြီးပြီဆိုလို့ရှိရင်အဲဒုစရတွေကဟိုမြန်မာစကားတစ်ခ
ဖြာချင်းဖြစ်ဆိုတဲ့ဓာတ်တိုင်ပဲဘုန်းကြီးတို့အရင်လင်းသွားပြီဆိုလို့ရှိရင်ဖြာချင်းဖြစ်သွားပြီပေါ့အဲ့လိုဆိုတော့ဘုန်းကြီးတို့ခဏအမြတ်တမ်းပြေဝေအောင်နည်းနည်းကောင်းမှုလေးကိုမပြောပါပဲအဲ့တော့ဗမာခက်ခဲမရှိတော့ပါဘူးအဲ့တော့ဘုန်းကြီးတို့ဒီမဲ့ဥပါဒဏ်ဒီရောဒာရဲ့ပုဂ္ဂလောကတာကြီးပေါ့ဥပါဒဏ်ဒီရောဒာရဲ့ဘုန်းကြီးတို့အနာဂတ်ပုဂ္ဂလောကတာပေါ့ ဘုရားတန်ဒီရောဒာရဲ့နိုင်ငံတာပုဂ္ဂလောကတာအနေနဲ့ကြည့်မယ်ဆိုလို့ရှိရင်ဘုန်းကြီးတို့ဖျားရှင်ကိုတော့များကအဒီဖျားရှင်ကိုတော့များကတော့ဟောကြားခဲ့တာရှိတယ်တိုးတိုးလည်းပဲဘုန်းကြီးတို့ဒီမဲ့တော့ဟိုပါဠိတော်ဒီမှာဆိုလို့ရှိရင်တော့ဘုန်းကြီးတို့ဒီမဲ့အနန္တပုဂ္ဂလဝါဒပဲဟောတော့တယ်ပေါ့ပုဂ္ဂလောကတာဆိုလို့ရှိရင်တော့အဲ့ဒီမဲ့ညွှန်လိုက်ပြီပေါ့ညွှန်လိုက်ပြီဆိုတော့
ီလိုတည်းတည်းဒီအဂမကတမိနာအာဒါနာယတစိတ္တနန္ဒရာအဂမကပိလဝိတာဒီအညတတ္တနဲ့ဒီသန္တကသာတိအင်းဣရိတံအာဇရောကဏပြေသောဏိတန်တသပဲအဲ့ဒီတော့ဒီမယ်လေးအမာလေးကယတခံပြီးယတယထယတခံပြီးသတိတံတဲ့အဲ့ဒါဒူးသွားပြီပေါ့လေအဲ့ဒါလေးကိုညွှန်လိုက်တယ်ပေါ့ခလုံးမဲ့ဒီပစ္စနိကြလို့ရှိရင်လည်းပဲယတကံပြီးယထအယယထယတယထကံပြီးသတိတာဟိုဒါလေးကိုညွှန်တာလေးပြန်ပြောပြအောင်မယ်ယတကံပြီးဆိုတာယတဆိုတာကပုဂ္ဂလဝါဒပေါ့ယတယထဆိုတာကပုဂ္ဂလောကတာဒါတွေကတူပြီတဲ့အဲ့လိုပဲပေါ့လေဟိုဘုန်းကြီးတို့နည်းနည်းလေးထူးခြားချက်တွေတော့ရှိတာပေါ့ဒါကိုရောက်ဆာလို့ရေးလေမှားသားထားတာပေါ့လေဒီဟောတော့ကောက်ပြထားပါလေရွေးဟောတော့ကောက်ပြရပါလေအဲ့တော့ပစ္စနိကြတော့လည်းပဲယတကံပြီးရတရတကံပိသတိတသမုဒိယတစ္ဆံမကတစ္ဆာနာနာကရဏအကမကတပိင္ကခဏေအရာဒနာပိညာတတနာဒိသန္တသမကတစ္ဆာနာနိရောဓေသတိသမုဒိယတစ္ဆာနာနိရောဓေသတိဆိုတော့အဲဒီတော့အဲ့ဒါလေးကိုပြောပြထားတာရှိတယ်အဲဒီကဥစ္စာလေးကိုဟိုအဲ့ဒါလေးကိုပြောပြထားတာရှိတယ်အဲအမလေးကအဲ့ဒါလေးထူတယ်ဆိုတော့ပြောပြထားတာရှိတယ်အဲ့တော့ဘုန်းကြီးတို့ဒီကျန်တဲ့ဝါရတွေကြလို့ရှင်းလို့ရှင်းလဲခွင်တို့ဒီဟောဆရာတော်ကြီးရနေပြီးတော့ခွင်တို့အထုတလဲမပေါ်ပြတော့ဘူးပေါ့ဆိုတော့ခွင်တို့အဲ့မြတ်တဲ့ရတဲ့တမှုရတစ္ဆာဥပ္ပစီတိတဲ့မြတ်ကတစ္ဆာနိရောဓစီတိအာပါယိကနာအဲ့မဲ့ပါဠိတော်တော်အနေပါပေါ်ပြသေးတယ်ခင်တာတို့ရှင်းတော့ဘုံဘုံတို့အဲ့ဒီတော့ဒုစရလေးတို့နည်းနည်းတွားကြည့်အောင်ပေါ့တွားကြည့်အောင်ဆိုတော့ဘုန်းကြီးတို့ဒီတဏိဋ္ဌံယမိုက်ဆိုတဲ့သဘာဝအရာတဏိဋ္ဌံကိုမှတ်ပြီးတော့ပဲတန်တရားကလက်ကြည့်ရမှာဖြစ်တယ်ပေါ့အဲ့တော့တဏိဋ္ဌံကိုမြင်မြင်ရမြင်မြင်ရတယ်ဆိုတဲ့အကြောင်းပေါ့ဟောပြီဘုန်းကြီးတို့ဒီမဲ့ဘုန်းကြီးတို့သတ္ထရာကောက်စာအုပ်ကြီးကြည့်မယ်ဆိုလို့ရှိရင်သတ္ထရာကောက်စာအုပ်ကြီးရဲ့ဘုန်းကြီးတို့စာမျက်နှာ290နဲ့နှိမ့်မယ်ပေါ့290နဲ့နှစ်ပဲဆိုလို့ရှိရင်နာဂရပုဂ္ဂလောကတာယူယူကိုသူကနေပြီးတော့ဒီအောက်ဆရာတို့ရနေပြီးတော့ပါတာရှိတယ်ပေါ့လေအဲ့တော့ဘုန်းကြီးတို့ဒီသမုဒိယတစ္ဆာဘက်ကယတယတသမုဒိယတစ္ဆာကဥပ္ပစေတ္တိသမုဒိယတစ္ဆာဥပ္ပစေတ္တိဆိုလို့ရှိရင်ဒါလေးကိုနည်းနည်းပြောကြည့်အောင်ပေါ့ပြောကြည့်အောင်ဆိုတော့သမုဒိယတစ္ဆာဖြစ်လက်တဲ့နေရာပေါ့အဲ့တော့ဘုန်းကြီးတို့ဒီ
ဟိုတင့်နဲ့နယ်မြေပေါ့လေအဆုံးကခွန်ရဲ့ကာကြီးရဲ့ဝူထီမှတပါတင့်နဲ့နယ်မြေတွေအကုန်လုံးရတယ်ဒီလိုလေးမှတ်သားထားပေါ့အဲ့ဒါဥပ္ပစေတ္တိဆိုတော့အဲ့လိုရတယ်အဲ့ထက်ကတတတတမကတစ္ဆာနိရုဒ္ဓေတ္တိလားဆိုတော့အရိကဥစ္စာတွေကဘုံတို့နှစ်တည်းအတူတူပဲအဲ့ဒါကြောင့်မလို့တူတယ်လို့ပြောရတာပေါ့အဲ့မဲ့ဆိုတော့အဲ့မဲ့ရာကောက်စာတို့ရနေပြီးတော့မဲ့နုလောမအဘာယိကနာရေဇာပုရိသနာမကနာပလီလေဝေတာတိဆိုတော့ခွန်ကြီးတို့ဒီမှာလက်ရှိပြီးသားလေးပါပြီးသားပဲအတူတူပဲအဘာယိကနာရေဇာပုရိသနာမကနာပလီလေဝေတာနေတိတန်တထသမုဒ္ဒရာတစ္ဆာနိရောဓေတိနောဇတေတန်တထသမုဒ္ဒရာတစ္ဆာဥပ္ပစေတိနောဇတေတာတထမကတစ္ဆာနိရောဓေတိပေါ့အဲနဖရတော့လည်းပဲခွန်ကြီးတို့ဒီနာမတိကအောက်ဆုံးတိုင်းပေါ့လေအဲရေစင်ရင်မကပလီလေဝေတာနေတိတန်တထလို့ပဲထုတ်မယ်ပေါ့အဲပရိလောမလေးကဘာကွာသွားတယ်ဆိုလို့ရှိရင်ဘုန်းကြီးတို့ပရိလောမကြာလို့ရှိရင်တော့ဟိုယတ္တဝပဏယထယတ္တဝပဏယထမေကတစ္ဆာဒီလိုစေတီကြာလို့ရှိရင်ဘုန်းကြီးတို့ကြည့်မယ်နံပါတ်ကွန်အောက်ဆုံးကမေကတာလေးရဲ့ဝူတီပေါ့ပိစိမစိတ်ကအဲအရတ္တမကဥပတ်တိအောင်ရတယ်ပေါ့အရတ္တမကဥပတ်တိအောင်ရတယ်အဲ့ဒီအရတ္တမကဥပတ်ကလေးပဲရအောင်လဲထူးထူးတယ်ပေါ့အဲ့ဒါအရတ္တမကပင်တို့ကြာတော့ဟိုကဖဖတို့ကိုယ်ကအဲကိုယ်ကမဖဖပြီးစိမပေါ်လေးအဲဟောပေါ့အတင်ရတဲ့အဲ့အရာတွေကတော့ခွင်းတို့ပြီးစနေတဲ့ဖက်ရဖြစ်ပြီးပေါ့အဲ့လိုလေးရှိတယ်ပေါ့လေအဲ့တော့ခွင်းတို့ကိုပတိလောမမှာဆိုလို့ရှိရင်ကိုခွင်းတို့ဒီသမဏနှစ်ကဟိုးအောက်ဆုံးပဲကတ္တစိတ္တတအနန္တရာအေကမကပိလိဝိတန်တိအဒီတန်တထကိုခွင်းတို့အေကမကတာဥပါဒေခဏီလေးထိုက်လိုက်တာတခုပဲထူတယ်လို့ခွင်းတို့ဘယ်ဒီမှာတတ်တာဟုတ်ပြီနောက်တစ်ခေါက်ပြန်ပြောမယ်ပေါ့ဘုဒ္ဓမူရတစ္ဆာကဖြစ်လက်တံပဲကဥပ္ပစေတိဖြစ်လက်တံဆိုတာကြတော့ခွန်ကြီးတို့ဒီလက်ရှိတားထတဲ့မြင့်တိုင်းပဲရတယ်တစ်ကဲနှစ်ကဲပေါ့ရတယ်အကုန်လုံးအပြည့်ရတယ်အဲအောက်ကဟိုနောက်အောက်ဆုံးဘက်ကတော့ဒီခွန်ကြီးတို့ခွန်ကကြီးရဲ့ဒီမက္ကတာကြီးတော့မပါဘူးပေါ့အဲဒီကအဲ့ဟာတော့တစ်ခွက်ပဲရတယ်ပေါ့ခွန်ကကြီးရတော့အဲ့တော့တတတထသမုဒ္ဒရာတစ္ဆာအမေကတစ္ဆာဥပ္ပစေတိလားဆိုတော့ခွေးတို့နှစ်အပေါ်ပိုင်းနေပေါ့အဲ့ဒါကိုအဘာယိကနာရေစပုရိသနာမေကနာပိလိဝေတန်တိဒေတန်တထသမုဒ္ဒရာတစ္ဆာဥပ္ပစေတိနောစဒေတန်တထမေကတစ္ဆာဥပ္ပစေတိလို့ဆိုရတယ်အနှစ်ဖက်ရတော့တိကဟိုအောက်ဆုံးကခွေးတို့ရေစင်ညမေကံပိလိဝေတန်တိဒေတန်တထသမုဒ္ဒရာတစ္ဆင်စဥပ္ပစေတိမေကတစ္ဆင်စဥပ္ပစေနိယုဇေတိပေါ့ဟောပြီပြီလို့မှပြန်တော့ခွေးတို့ဒီလိုစီဆိုတော့အောက်ဆုံးကအဲဒီခံကားကြီးဝီထင်းနဲ့ဆိုင်နေပေါ့လေမဲရပြီးမှတဏမဲမဲရပြီးမှတဏမဥပတ်တဲ့ဝီထင်းပေါ့အဲဝီထင်းနဲ့ပဲဆိုင်နေပေါ့အဲ့တော့ခွန်ကြီးတို့သူကချုပ်လက်တန့်ဆိုတော့ဒီနံပါတ်3ရဲ့အစဓာတ်တမကဥပတ်တိအောင်ရတယ်ဒါကြောင့်မလို့ခွန်ကြီးတို့အကမ္မကတဥပါဒကံလေးဆိုပြီးတော့မှအဲ့ဒါလေးတစ်ခုပူတာပဲဥပါဒတဲ့ပူတာတစ်ခုပဲရှိတယ်ပေါ့နောက်ယတ္တစိတ္တအနန္တရာအကကေတန်တထအဖုံးတို့အဲ့ဒီသွားပေါ့အဲ့ဒီလိုပဲပေါ့အဲ့ဒီဘုန်းကြီးတို့ဒီကောက်တဲ့ခါကြလို့ရှိရင်တော့ကြည့်အောင်ပေါ့ဒါကဘုန်းကြီးတို့ဒီနံပါတ်ဒီတိုင်းပဲကောက်မှာပေါ့လေအဲ့တော့ဒီအစ်စ်ကိုဥပ္ပါဒတိုင်းကောက်ပါတဲ့အတုမှဆိုလို့ရှိရင်တော့နံပါတ်3ကကောက်တယ်ပေါ့လေနံပါတ်3ကစားခွင့်တယ်အစ်စ်ဆိုတာကဘုန်းကြီးတို့မြေကြီးကတော့ဘုံနိုင်တော့ပြန်ကောင်းတော့သူပြန်ပြည်တယ်နေမှာသူတည်တယ်ပေါ့ဘုန်းကြီးတို့ဒီဥပ္ပါဒတော့ကောက်ခဲ့တဲ့တိုင်းမှာနံပါတ်2စားအမည်ကြီးကတော့ဘုန်းတော်ပြည်တော်ကောင်းတော်သူဖြစ်ရင်တည်တယ်နေမှာဆိုဆုတည်တယ်အောင်အဲဖြစ်ကောင်းတော်ကိုရမန္တနာသောဒီတော့ဘသောဖြစ်ရင်တည်တယ်နေမှာဆိုဆုတည်တော်တင်အောင်ဒေါသမမောမမသူသောဖြစ်ရင်တည်တယ်နေမှာဆိုဆုံးတော်တနာဤအနန္တရတန်အောင်ပဲပေါ့အဲဒီဒါဥပါဒဥပ္ပစေတတိဖြစ်မလို့မလို့အနန္တရတန်အောင်တကယ်လို့မနေ့ကပြောခဲ့တဲ့ဒီလိုတော့ဝါဒဆိုတော့ဆုံးတော်တနာဤဥပါဒတန်အောင်ကောက်မှာပေါ့ပြေသောဘောဝူတိဆိုပြေသောဘောဥပတ်ချောင်းဟောတာပေါ့အဖြစ်တဲ့စိတ္တခဏတည်းတမေကုဆိုတာဒုက္ခတိအာဟိပုတ္တံပုဂ္ဂိုလ်ကအပေလေးပုံပေါ့ဒါကိုအဆက်ပေါ့လေအဲအနောက်ကြည့်တော့ဘုန်းကြီးတို့နံပါတ်1ကြည့်မယ်ပေါ့နံပါတ်1ကလည်းမြစ်ကြီးကတော့ဘုန်းနဲ့မြတ်ကုမရတဲ့တဲ့ပုဂ္ဂိုလ်တို့ဖြင့်ဒီဘုန်းနဲ့တော့ဖြစ်ပြန်ကောင်းတော်သူဖြင့်ပဋိသင်္ဍမဆိုင်သုတိတရားမှာအဲကဖြစ်ပြန်ကောင်းတော်သူဖြစ်ပြန်ကောင်းတော်သူဖြင့်အဖြစ်ပြန်ကောင်းတော်ပုဂ္ဂိုလ်ကမန္တနာဇောတိ
အနန္တရတယံဖြစ်သောသည်ဒီခဏတည်းသမီးဟုဆိုသောကျွတ်ထိုက်သောသူသည်အဟေတွေ့သည့်ပုဒ်ဇဉ်အောမဂတံပုဂ္ဂိုလ်သုံးယောက်အောဘဂုရယီတဘာဘုမာမအောမဂုသာဝိပရိနိဗ္ဗာန်ပြည့်နေသောပုဂ္ဂိုလ်တို့တွင်ဒီဘုန်း၌နောက်ဖြစ်ပြန်ကောင်းသောသူဖြင့်ပရိသတ်နေမှာစာ၍သုတိတံအဖြစ်ပြန်ကောင်းသောသူဖြင့်ပရိသတ်နေမှာစာ၍သုံးသောတဏှာဤအနန္တရတယံဒါရောတကယ်လို့ခွင်တို့ခုနကပြောသလိုပဲပေါ့လေမကတ
ဒီကတော့ဒီဥပဒေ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 
ီဥပဒေအောင်ရတယ်ဒီကြတော့ခွန်ကြီးတို့အဆုံးတော်ဒနာကြီးအနန္တရဗျာတယ်ဆိုတာကနဖက်ရောက်ကောက်တာဖြစ်တယ်သပုရိယတစ္ဆာကအဲ့ဒီမယ်ကအဆုံးတော်ဒနာကြီးအနန္တရဗျာတယ်တကယ်လို့သပုရိယတစ္ဆာကလည်းနိရောဓဆိုလို့ရှိရင်တော့အဆုံးဆုံးတော့ဒနာကြီးဥပဒေအောင်လို့ပဲရမှာပေါ့ကိုကကသပုရိယတစ္ဆာကဥပ္ပိစေတိဖြစ်လက်တံဘက်ကဖြစ်လို့ဘုံတို့အဆုံးဆုံးတော့ဒနာကြီးအနန္တတယ်အောင်ကျတဲ့သူတို့ခဏတည်းအတမင်ယူဆတော့လို့ဆိုရတယ်ပေါ့လေအဲ့တော့အဲ့လိုလေးတွေမှတ်သားရမယ်ပေါ့အဲ့ဒါရည်ပေါ့ဒါအဲ့လိုလေးဆိုတဲ့ပေါ့လေဟောပြီဘုန်းကြီးတို့ကိုပတိလောမကိုသွားရအောင်ပတိလောမကတော့ဘုန်းကြီးတို့ခုနပြောခဲ့ပြီပေါ့လေဒီဥပါဒတဲ့ထူတာဆိုလို့ရှိရင်ဘုန်းကြီးတို့အက္ကမကတဥပါဒိကံလေးပဲထူတယ်အဲ့ဒါကိုအရတ္တမကဥပါဒိကံအတမင်ယူဆတော့အနာဂတ်မြို့ရတ္တမကတာပုဂ္ဂိုလ်ပေါ့ရတ္တမေရှိဝဒိုင်းခဏတည်းအတမင်ယူဆနာဂိုင်းဖရတာပုဂ္ဂိုလ်မိမိဖြစ်ခဲ့သောဘုံ၌ဒီဘဝသာဘဂုရလတ္တဒီဘုံ၌လည်းပဲနောင်မဖြစ်လတ္တသောပုဂ္ဂိုလ်တို့ကမေယျပြိမာတဏ္ဏမူမောဘတ္တုဖြင့်အဆုံးစွန်သောတဏ္ဏမစား၍အဆုံးစွန်ရသောမေယျဥပ္ပဆုံးစွန်ရသောမေယျဥပ္ပရတ္တမေရှိဘောဓိနန္ဒဖြစ်သောအနုလွန်တံဖြစ်သောဖြစ်သူခဏတည်းအတမင်ယူဆကြွတတ်သောတိပုရုရှင်အောက်မကထံတို့ရောအောက်ထံပုဂ္ဂိုလ်တို့ရောတို့ဟာသုဒ္ဓောကာရ၄ခုဘယ်ကျင်းသောပြေသောကရ22ခုလဲရဤလို့ခွန်လို့အဲ့လိုဒီကောက်ရတယ်ပေါ့အဲ့လိုဒီကောက်ရတယ်လို့ခွန်လို့ဆိုရမှာပေါ့အဲဒါဆိုလို့ရှိရင်တော့ဒီမိုက်တော်ရင်းမြင်ပါလားမသိဘူးပါပါတယ်ခင်ဗျာအဲဟုတ်ပြီပေါ့အဲ့ဒါခွန်တို့သဘောပေါက်ပြီပေါ့လေဒါတော့ဆိုလို့ရှိရင်အဲဆိုကြည့်ရအောင်ပေါ့ပူဇော်ကြည့်ရအောင်ပေါ့သမားဖြစ်ရဥပါရနိရောဓဝါရအနာဂတပုဂ္ဂလောသမုရိယမူမကမူလီယတယထသမုရိယသစ္ဆံဩပိစိတ်တ္တိတတတာထမကသစ္ဆံနိရောဓစိတ်တ္တိတိအာပာယိကာနံရေစပုထုဇနာမေကန္နာပတိလဝိတံတိတေတံတာထသမုဒိယသစ္စံဩပိစိတ်တ္တိနောသတေတံတထမေဃသစ္စံနိရောဓစိတ်တ္တိရေမေကံပတိလဘိတံတိတေတံတထသမုဒိယသစ္စံသာဩပိစိတ်တ္တိမေဃသစ္စံသာနိရောဓစိတ်တ္တိယတဝပနာယထမေဃသစ္စံနိရောဓစိတ်တ္တိတတတထသမုဒိယသစ္စံဩပိစိတ်တ္တိဧကမကတာဥပါဒခေနိယတာစိတ်တာအနန္တရာဧကမကံပတိလဘိတံတိဒေတံတထမကသစ္စာနိရောဓစိတ်တ္တိနောသဒေတံတထသမုရိယသစ္စာဩပိစိတ်တ္တိရေမကံပတိလဘိတံတိဒေတံတထမကသစ္စင်္စာနိရောဓစိတ်တ္တိသမုရိယသစ္စင်္စာဩပိစိတ်တ္တိအနုလောမပု္ပ္ပစာ၌တဏိဌံပုတ်ဤအရာကမိမိဖြစ်ခိုက်သောဘုံ၌နောင်ဖြစ်ပြန်ကောင်းသူဖြစ်အံပတိတဏိမစာ၍သုတိတိုင်အောင်မဖြစ်ပြန်ကောင်းသောပုဂ္ဂိုလ်ရူအာမရဏတဏ္ဍာဇောတိလောဘဇောဖြစ်အံပတိတဏိမစာ၍သတုဒ္ဓဇောတိုင်အောင်ဒောတေမူမောဟေမူမဟာကုသောဇောဖြစ်အံပတိတဏိမစာ၍အဆုံးစွန်သောတဏ္ဍာဤအနန္တရတိုင်အောင်ဖြစ်ထိုက်သောစိတ်တို့ဤခဏတည်းတမင်ကြီးဟုဆိုအပ်သောဒုက္ကတိအာဟေပုထုဇဉ်ပုဂ္ဂိုလ်တို့အားအပယ်လေးကုန်မိမိဖြစ်ခဲ့သောဘုံ၌မဲ့ကိုမရလက်တန်းသောပုဂ္ဂိုလ်တို့တွင်ဤဘုံ၌နောင်ဖြစ်ပြန်ကောင်းသူဖြစ်အံပတိတဏိမစာ၍သုတိတိုင်အောင်မဖြစ်ပြန်ကောင်းသောပုဂ္ဂိုလ်ရောအာမရဏတဏ္ဍဇောတိလောဘဇောဖြစ်အံပတိတဏိမစာ၍သတုဒ္ဓဇောတိုင်အောင်ဒောတေမူမောဟေမူမဟာကုသုဇောဖြစ်အံပတိတဏိမစာ၍ဆုံးစွန်သော
Tena e anandara dying out. Pitaido say do e Canadia Domingusu at the Matio Taito to get the ahe, dwee, hey, dee, putu zimboko do ah. Satuokara leave on kama to get the connebo. We are put down the ruba was a lace bone. Number don't Mimi Pikaido bone knife. Ibawa da ome go ya yu de babo ma ma teme go ya yu beri ne bambule dando bogo do dwin ibo nai nam pibiangang du pi am songzon do me ibima sa yu suti dang am me pibiangang do bogoro a mea pi ma dana ubada du pi am songzon do me ibima sa yu songzon do dena I anandara dang am ဖြစ်တိုက်သောစိတ်တို့ဤခဏတရားသမင်ကိဥစွာသောအောက်မေကတန်၃ရာအောက်ဖလက်တန်၃ရာနံပါတ်၄မိမိဖြစ်ခိုက်သောဘုံ၌ရှေဘဝကဒါအောက်မေကိုရာ၍မိမိဖြစ်အောက်မေကိုရာ၍တပါးဘုံမှာမှာအထက်မေကိုရာ၍ပရိနိဗ္ဗာန်ပြုလက်တန်သောပုဂ္ဂိုလ်တို့တွင်ဤဘုံ၌နောင်ဖြစ်ပြန်ကောင်းသောသူဖြစ်အံ ပတိဒဏိမသာ၍စုတိတိုင်အောင်မဖြစ်ပြန်ကောင်းသူဖြစ်အံပတိဒဏိမသာ၍အဆုံးစွန်သောတဏ္ဏဤအနန္တရတိုင်အောင်ဖြစ်တိုက်သောစိတ်တို့ဤခဏတရားတမင်ကြီးဟုဆိုအပ်သောအပလက်တန်၃ရောက်တို့အားအာကိန်စညာယနာတိုင်အောင်သောစတုဩကာရ၃ဘုံကာမတုကတိ၇ဘုံသူပကိဏတိုင်အောင်သောရူပဝဆရ၉ဘုံနံပါတ်၅က တဘာဘုံကဒါအောက်မဲ့ကိုရ၍မိမိဖြစ်ခဲ့သောဘုံ၌မဲ့ကိုမရလက်တန်းသောပုဂ္ဂိုလ်တို့တွင်ဤဘုံ၌နောင်ဖြစ်ပြန်ကောင်းသောသူဖြစ်အံပတိတန်နေမဆာ၍စုတိတိုင်အောင်မဖြစ်ပြန်ကောင်းသူဖြစ်အံပတိတန်နေမဆာ၍ဆုံးစွန်သောတဏ္ဏဤအနန္တရတိုင်အောင်ဖြစ်ထိုက်သောစိတ်တို့ဤခဏတရားတမင်ကြီးဟုဆိုအပ်သောအောက်ဖလက်တန်ပုဂ္ဂိုလ်၃ရောက်တို့အားအာကိန်စညာယရဏတိုင်အောင်သောစတုဩကာရ၃ ဘုံကာမတုကတိခုနှစ်ဘုံသူဘကိနာတိုင်အောင်သောရူပဝဆရကိုဘုံတုဒတိတိုင်အောင်သောတုဒဝါဒလေးဘုံယာဤနှစ်ဖဲယနံပါတ်၆မိမိဖြစ်ခိုက်သောဘုံ၌ဤဘဝမဲ့ကိုမရမူ၍နောက်ဘဝမှာရလက်တန်သောသူဖြစ်သောလေကောင်ဤဘဝအောက်မဲ့ကိုသာရ၍နောင်ဘဝမှာအထက်မဲ့ကိုရလက်တန်သောသူဖြစ်သောလေကောင် ပတိတန်နိမသာ၍စုတိတိုင်အောင်ဖြစ်တိုက်သောစိတ်တို့ဤခဏတရားသမင်ကြီးဟုဆိုအပ်သောကျွတ်တိုင်းသောသူကတိအာဟေဤဟေတိပုထုဇေအောက်မကတံ၃ရောက်အောက်ဖလက်တံ၃ရောက်တို့အာစတုဩကာရ၄ဘုံကာမတုကတိ၇ဘုံဝေဟဖို့တိုင်အောင်သောရူပဝဆရ၁၀ဘုံ နံပါတ်ခွန်ခါကိုရမိမိဖြစ်ခဲ့သောဘုံ၌ဤဘဝသာမက်ကိုရလက်တန်သောပုဂ္ဂိုလ်တို့တွင်ဤဘုံ၌နောင်မဖြစ်ပြန်ကောင်းသူဖြစ်သောလက်ကောင်ဖြစ်နောင်ဤဘုံ၌နောင်ဖြစ်ပြန်ကောင်းသူဖြစ်သောလက်ကောင်မဖြစ်ပြန်ကောင်းသူဖြစ်သောလက်ကောင်မယပြီးမှတဏှာဥပတ္တသူဖြစ်အံ ပတိဒဏိမသာ၍အဆုံးစွန်သောမဲ့ဤဥပဒ္ဒိုင်အောင်ဖြစ်တိုက်သောစိတ်တို့ဤခဏတရားသမင်ကြီးဟုဆိုအပ်သော ကျွထိုက်တော်တိအိပုထုဇင်အောက်မကတန်၃ရောက်အောက်ဖလက်တန်၃ရောက်တို့အာစတုဩကာရ၄ဘုံအပဲကျင်းတော်ပင်စောဩကာရ၂၂ဘုံလေယာဤတန်တရာကနောက်တရာဤပြရဖြစ်ရအဲ့တော့ပတိလောမပု္ပ္ပာနဲ့ခေါ်လိုက်ပါဦးပတိလောမလေးကတော့ဥပ္ပါဒတေခွေးရတတ္တမကလေးတခုပို့တာပါအော်တမရှင့်ပတိလောမပု္ပ္ပာ၌တဏိဌံဘုံဤအရာက အရဟတမေဤဥပါဒေခဏတမင်ကြီးဟုဆိုအပ်သောအရဟတမေကတံပုဂ္ဂိုလ်အရဟတမေဤရှိဝောဒံဤခဏတရားတမင်ကြီးဟုဆိုအပ်သောအနာဂါမိဖလတံပုဂ္ဂိုလ်မိမိဖြစ်ခဲ့သောဘုံ၌ဤဘဝသာမက်ကိုရလက်တံဤဘုံ၌နောင်မဖြစ်လက်တံသောပုဂ္ဂိုလ်အားမယပြီးမှတဏမဥပဒသူဖြစ်အံအဆုံးစွန်သောတဏမသာ၍
Songs on the May E Uba Uba Biro, Rata May Ishi, Wara in Andrapito, Nulo Dying, Chitaido Say Do E, Canadia the Mingi Usu Ado, Jutaido, Dia Putuzi, Almega Dando Yao, Alpale Dando Yao Do, Satuokara Libo, Ape Chindo, Binso Okara, Nesena Bonya E. Nuloma Tandiale ya e Tandia Nauta ya e the idea. Of Bondo di Obada Wada de Solution or Egamagata Obada can live two day. But those are the way the Uguria or Tariba Betty Gambe Nenali, the Obada Wada Ness, Colonel in the name of Duda Lady Rashid. She and now Paramu Duda Lady Shidebo. But that of the body up, you know, to do well to live a really marble. Hobby as the Gauza go by Pomoro, but Danelli and the Vito Budoji on board. I eat the Moody and Mesa, Hobby said the dinner, Nido said the deco, Oba da Nido da ye, and Angada Yu Yu Pop. Simia, the Kula Mayoma, yeah. Oh, Kunikaji, Niora, so you know, Niora don't know who are to call that one, of Yahoo, so not the night, who better take out that. How do you ဟိုဟာကအနုရောမဘက်ကကြတော့ဥပဒါပဲကောက်တော့ကြတော့အဆုံးဆုံးတော့တဏှာအနန္တရနဲ့ကောက်လိုက်ရအောင်ဘုံဘုံတို့ဒီမဲ့ဟိုအဲ့ဒါလေးကမေးတာလေပြန်ပြီးတာကောက်မှာကျန်တဲ့ပုဂ္ဂိုလ်တွေလည်းပိုရှင်းသွားတာပေါ့လေအဖိုးကြီးကသကလုံးလေးတစ်လုံးကြံရင်ခဲ့တယ်ပေါ့ဟိုသကလုံးလေးတစ်လုံးကြံရင်ခဲ့တယ်ဆိုတော့ဘုံတို့ဒီဇီယာမဲ့ဘုံကြီးတို့ရဲ့ဇီယာမဲ့ကဟိုအပေါ်ပိုင်းမ
ကွက်ပေါ့နော်အဲ့လိုလေးအဲ့လိုလေးပေါ့ဒါဖုန်းကြီးတို့လိုလေးပြောဖို့လို့ဟိုဖုန်းကြီးနဲ့လိုးသွားတယ်ပေါ့လေအဲ့တော့ပြန်ပြောမှာပေါ့လေအဲ့တော့ဖုန်းကြီးတို့တကူရတစ္စာဖြစ်လက်တံဘက်ကဒီအပေါ်ပိုင်းကတင်းတဲ့နှစ်အကုန်လုံးရတယ်ပေါ့အဲ့ဒါကိုပဲဖုန်းကြီးတို့နှစ်ကိုဂရင်းလို့တဲ့ခါမှာဒီမှာအဘာကြီးကဏ္ဍရေစာပုရိသနာဘက်ကနားပြည်ပြည်တန်တီတန်တွေ့တယ်အဲ့တော့ဖုန်း
di mega desa ka cholu dambakan ni lo. Mega desa ka cholu dambakan ni dia tu jom lo. Ai alap je deh bo. Kena doa ni lembih deh kongka jijat lo. Apa ini lo meja bima dana muba datu cian jero. Nape alap je deh tu jom lo. Kau ini lo ala jero. Oh nape alap je bo lo. Kau ini lo tu baga lo ke poli. Nape alap je bo lo tu raga. Naya pe cinya pe kuda ya lo bo. Ari jero. Tunggu dia desa ka cholu dambakan lo. Tunggu dia desa cholu dambakan ya demi ale. Asalnya tenai nanda beri aje. Tapi kalau tunggu dia di sana ni lola wara sulit. Jam ni rumah saya. Asalnya tenai ubat yang orang suar apa. Lulus sih dia poli. Tuah aje ada aja lo. Mega di sana ya jadi tuah ni. Mega di sana ya jadi tu zaman tu. Mega di sana tunggu dia di sana ya jadi lo. Ya jadi tunggu dia di sana ni ya lepo. Tengah di ni ni kapo. Kena kongka guru jalo. Aje jangan uti dia waria. Mega Tiada, oh, news itu juga masih hai mulai. Mereka tiada news itu masih hai mulai. Dua tu, media baca dua jam lalu dua, ayun, kongka gue jadu dua, tu muri ada sahaja je. Mereka ada sahaja jenis itu, mereka ada jenis pergulah video. Ayun, macam tu no, macam ubah dengan sesuatu. Ayun, malay ber, dia macam bangkok thalai dia boleh. Ayun, macam punya no beti bu, punya bangkok thalai, oh, bila, kaji ni kagui ni, alul alul ni, hau dia hau dia, anana dia. Kalau, oh, ni lada wadah sini no. So now the Nai, Uba Deyong, Adu Di Gaon, Poli. Dima Pia. Habi, Habi. Oba Ra Niyo Ra Anna Ge Ja Bo Ge Lo Dmu Diya Mu Mega Mu Vi. Yeta Yen Cha Dmu Diya Di San Obi Zay De Di Da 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 Cha Mega Di San Niro Zay De Di Di. Abai kana ye sabu tu sename kena peti lebe dan di dan da ta. Tamu dia di san obi zi de di no sa di dan da ta. Mega di san niro zi de di. Ye me ken peti lebe dan di dan da ta. Tamu dia di san sa obi zi de di. Mega di san sa niro zi de di. Yata wa pa na ya ta meka di san niro zi de di da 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 ta dmu diya di san obi zi de di di. Eka meka ta opa de ke ni yata si ta ta ten de ra eka meka ba di le be ten di.
ဒေတံတံသာမေဃတိသံနိရောဇိတတိနောသာဒေတံတံသာသမုဒိယတိသံဩပိစိတတိဟေစိညိမေကံပတိလဘိတံတိဒေတံတံသာမေဃတိစင်္စာဩပိစိတတိသမုဒိယတိစင်္စာနိရောဇိတတိအနုရောမပု္ပ္ပာနိုင်တဏိတံပုတ်ဤအယကာမိမိဖြစ်ခိုက်သောဘုံ၌နာဟုဖြစ်တဲ့ကောင်းသောသူဖြစ် ပတိတဏိမဆာ၍သုတိတိုင်အောင်မဖြစ်ပြန်ကောင်းသောပုဂ္ဂိုလ်တို့အာမရဏတဏ္ဍသောသည်လောဘဇောဖြင့်ပတိတဏိမဆာ၍စရုထသောတိုင်အောင်ဒောတေမူမောဟေမူမဟာကုတုဇောဖြင့်ပတိတဏိမဆာ၍အဆုံးဆုံးသောတဏ္ဍဤအနန္တရတိုင်အောင်ဖြစ်ထိုက်သောစိတ်တို့ဤခနတရသမင်ကြီးဟုဆိုအပ်သောဒုက္ကတိအာဟေဘုဒ္ဓဇင်ပုဂ္ဂိုလ်တို့အတေလီဘုံ มีที่ใครต่อโบนายแม่กูมียาเลเจนต่อปกูรูจุนอีโบนายอีโบนายนางพิจารณาต่อดูพี่ปฏิเดนิมาสาอยู่สุติตายอ่างพิจารณาต่อดูพี่ปฏิเดนกลางต่อปกูรูมรณะตนาโซดีลบเป็นโซพี่ปฏิเดนิมาสาอยู่สรุปท่าโซตายอ่างดอเดมูโมเหมูมหากุตุโซพี่ ปฏิเดนิมาสาอยู่อสงสงโดตนาอีอนันตระไดอ่างจิตไทยโดสิตุอีคะเนติยะตะมิงกีอุสุอะโดมจุทาจุทาโดทุกขติอาเหตุวีเหตุตีเหตุปุรุเซนปุกโกโดอะสตุโอการะลีวงกามทุกขติขนะวงวิหะโพไดอ่างโดรูปาวะสระเสวงอะมะตะตงอ่ะอี มีพิฆาตโตโบนายอิบวะตาอ้อมเมโกยาอยู่ตะบาโบมามาอะเทมเมโกยาอยู่ปริณิเตนปุละจันโตปุกโกโตจวินอิโบนายอิโบนายนางพิเปลี่ยนกองโตดูพี่อะอสงสงโตเมอิเพมาสาอยู่สุติไดอ้อมเพเปลี่ยนกองโตปุกโกโตอะเมยามีมาอุปาตะดูพี่อะอสงสงโตเมอิเพมาสาอยู่ เทมาสาอยู่อสงสงโดตนาอีอนันตระจายอ๋อผิดไทยต้อสิทธิ์ตูอีคะเนติยะตะมิงกีหุโซอะต้ออ้อมเมกะจันปุคคโตยอ้อมพะละจันปุคคโตยนันตะลีกะอมะลีมิมิผิดไทยต้อบงนายชีโบวะกะตาอ้อมเมโกยาอยู่ตะบาบงมามาอะเทมเมโกยาอยู่ปริณิเตนปุละจันโตปุคคโตจวิน อีโบนายนางพิจารณาต่อดูพี่ปฏิตันติมาสาอยู่สุติตายอ๋อผิดเปลี่ยนกองต่อดูพี่ปฏิตันติมาสาอยู่สุติอสงสงโดตนาอีอนันตระตายอ๋อผิดถ่ายต่อสิทธิ์ตัวอีคะเนติตะมิงกีหุโซอะต่ออัคคละจันปุคคโตยาวตูอาภะเกณฑ์สัญญายรณะตายอ๋อต่อสตุโอการะตุงบงกามทุกขติขนะบงตุบะเกณฑ์ตายอ๋อต่อรูปาวะสระโกบง นัมบังอากาตบ้าบงอาตาอ้อมเมโกยาอยู่มิมิบงนายมิมิพิไทยดอบงนายแม้ไม่ยาเลจันดอปุกโกโตจวินอีบงนายนางพิจารณาต่อดูพี่ปฏิตันติมาสาอยู่สุติตายอ๋อไม่พิจารณาต่อดูพี่ปฏิตันติมาสาอยู่อสงสงโตตนาอีอนันตระตายอ๋อพิไทยดอสิทธิ์ตัวอีคะเนติยะตะมิงกีหุโซอะต่อ เอาเปลือกแทนปกโกต้องยาวจูอาอาเกษิญญายรณะใจอ่างดอสตุโอการะโตบงกามทุกขติขนะบงตุบะเกณฑ์ตายอ่างดอรูปาวาสระโกบงสุรติตายอ่างดอตุฑาวาตาอาลีบงยาอีนะเพยะมิมิผิดไคต้องบงนายอีเบวะแม่กูไม่ยามูยีนางบวะมายะละจันดอดูผิดดอเลกา อีเบว่าเอาแม่กูตายอยู่นางบวมมาแท้แม่กูยาละจันต้อดูผิดต่อเลยก้าวปฏิตันติมาสาอยู่สุติตายอ๋อผิดไทยต้อสิทธิ์ตัวอีคะเนติยะตะมิงกีหุโซอะต้อจุทายต้อตุกะจิอาเหตุวิเหตุจิเหตุปุถุสิงเอาแม่กะจันปุคคโตยอ๋อเปลือกแทนปุคคโตยอดูอ๋อสตุโอการะลีบงกามทุกขติขนะโกวิหะโพไดอ๋อต้อรูปาวาสระเสบง มิมิผิดไข่ต้อบงนายอีบวะตาแม่กูแม่กูยาละจันต้อปุคคโตด้วยอีบงนายนางผิดเปลี่ยนกองต้อดูต่อเลยกาไม่ผิดเปลี่ยนกองต้อดูผิดต่อเลยกาไม่ยาปีมา
คนนี้ค่ะคุยกันแต่หน้าอุปาตาดูพี่ปฏิเดนิมาสายอยู่เอสองส่วนตัวแม่อีอุปาจ่ายอ่ะที่ไทยต้องใช้ดูอีคะแนนที่อาจจะมีกี่หูสัวต่อจุดไทยต่อที่ให้ผู้ดูซึ่งเอาเมื่อเทมโบกุโตอย่างเอาเพลเทมโบกุเนี่ยเอาดูอ่ะอาเกนเซียยูนาได้อ่ะต่อสะดวกการะโตโบกามาดูกันที่คนเนี่ยปองตัวเกินาได้อ่ะต่อรูปาวาสระกุโบ ท่านแม่ตัวยาบีมาแต่นามแม่อุปัตตาดูพีแอนไปดีแต่นี้มาสายสุดที่แอนเดอร์ราจายส่งส่งดอสุดที่ส่งส่งดอเจ้านายแอนเดอร์ราจายเอาที่ไทยต้องใช้จูอีคะแนนที่อาจจะมีกี่หูสัวต่อจุดไทยต่อที่ให้ผู้ดูเป็นเอาเมื่อเทมโบกุโตยาเทมโบกุโตยาจูสะดวกการะลีโบเอเตจินต่อเป็นสวกการะเนสเซนเนโบยาอี แต่เดียกันเอาตายอีปีโลมาปูสานนายแต่ในเทมโบอีเอียกันอรหัตเมย์อีอุปาเจคนาแต่มิงกิฮุสัวดออรหัตจามเกตเทมโบกูอรหัตเมย์อีชีวอดันอีวอดันอีคะแนนที่อาจจะมิงกิฮุสัวดอนาเกมิเพลเทมโบกูรูอันสะดวกการะลีบงเอเปจินดอเป็นสวกการะเนสเซนเนโบ มีพี่ใครตัวโบนายอีโบว่าตามแม่กูย่าน้องโบว่ามันแม่น้องโบน้องอีโบนายน้องมาพี่เดียงเขาโนปูกูจูอ่านี่ก็แม่กูย่าบีมาแต่นามาอุปการะดูพี่เอ่อส่งส่งโดแต่นามาสายอยู่ส่งส่งโดแม่อีอุปะอรหัตเมย์อีสีวอดันอีอันนันดรันที่โดนูลงใจอ่าพี่ใครตัวสิจูอีคะแนนที่อาจจะมีกี่หูสัวโด จุดท้ายดอกที่ให้ผู้ดูเส้นเอาเมื่อกี้แทนผู้ดูอย่าเอาไปแทนผู้ดูต้องอย่าดูสะดวกการะลีบงเอเปจินดอกเป็นสวกการะนั่นเส้นเนปอย่าอีอนุโลมาแต่เนียเลียอีแต่เดียกันเอาตายาอีบาปยาฮอบีดอกอีชัวบุโจจิอามามาปยา ยาตายาธาตมุดยาเตสาอุปิเจตติตาตาเตธาเมกาเตสานิโรเจตติอาปายิกานิสาพุทโธเสนาเมกานาปฏิลเบตันติเตตันตาธาตมุดยาเตสาอุปิเจตติมกาเตตันตาธาเมกาเตสานิโรเจตติเมตันปฏิลเบตันติเตตันตาธาตมุดยาเตสาอุปิเจตติมกาเตสานิโรเจตติ ยาดาวานายาธาเมกาเตสานิโรเจตติตาตาเตธาตมุยาเตสาอุปิเจตติอะกัมเมกาตาอุปาเดเทนิยาตาสิกาตาอนันดาราอะกัมเมกาปิลเบตันติตันตาธาเมกาเตสานิโรเจตติโนสาติตันตาธาตัมยาเตสาอุปิเจตติเอเมกาปิลเบตันติติตันตาธาเมกาเตสานาอุปิเจตติ อนุโลมาปุษานายสันติธรรมปุริเอียกาที่นี่เป็นใครต่อโบนายน้องที่เป็นเอาโนดูพีแอนปฏิทินมาสายสุดที่ใจอ๋อไม่ใช่เอาโนปุโรอ๋อแรงนักนักก็ที่โลกก็ที่แอนปฏิทินมาสายสุดก็ก็ใจอ๋อก็ดมมหาบุมหาบุโดก็ที่แอนปฏิทินมาสายส่งส่งน้องจะนายอันนันรอดอ๋อที่ใจต้องใช้ดูที่ขณะที่อาจจะมีอยู่ตัวต่อตัวที่อาให้ผู้ดูสิ่งปุโรอ๋อเตลีโก นี่จะใครต่อโบนายแม่ไม่ยากแล้วแต่ต่อพวกกูดูเองอีโบนายน้องที่จะเอาต่อดูพี่แอนปฏิทินมาสายสุดที่ใจอ๋อไม่ใช่ยังเก่าต่อพวกกูดูอ่ะไม่ได้มาแต่นั้นก็ดีแล้วแต่ต่อพี่แอนปฏิทินมาสายสุดที่ใจอ๋อตอนมุมมองมหาวิทยาลัยพี่แอนปฏิทินมาสายต้องส่งน้องเจ้านายอันนั้นจะรักใจอ๋อที่ใจต้องใช้ดูที่ขณะที่อาจจะมีอยู่ตัวต่อมันจะใช้จุดใจต่อที่จะดีอาให้ดีให้ดี พูดเสียงพ่อครูอ่ะตัวการะลีโบสามารถดูกันได้คนเนี่ยโบฮาโบได้นอรูบาวัสดาเสโบนี่นี่เพื่อใครต้องโบนะอีบาวาดาเอาหน้ากูยาอีบาบูมาดาแท้แม่กูยาอีเปรย์ในดันเปรย์ในแบบที่ระดับนอพ่อครูเนี่ยอีโบนายน้องที่จะนักเอาหน้าดูพี่อ่ะส่งหน้าแม่อีเดมาซาอีสุดที่ได้อ่ะที่จะเอาหน้าพ่อครูอ่ะแม่ยาดีจะน่าอุปตาดีอ่ะ ส่งน้องแม่อีเดมาซาอีส่งน้องดอจนายอันนั้นนั่นได้อ่ะที่ใจต้องได้ดูนาเดียตมิงกิสวาดเอามากระดับปกติงาเพลิดเพลินปกติงา
นี่ที่ใครก็บอกนะที่บอกว่าถ้าเอาแม่กูยาอีกแต่บ้าบงมาถ้าแท้แม่กูยาอีกเป็นนิบันที่ละดันปกโรดีอีบอกนะน้องพี่ยาก็นอนดูพี่อ่ะแต่พี่ยาไม่มาตายอยู่ตุ๊กตาอ๋อแต่พี่ยาก็นอนดูพี่อ่ะพี่ยาไม่มาตายอยู่ต้องนอนแต่นายอันนั้นจะได้อ๋อที่ใจต้องเสียดูอีกขนาดที่ยาแต่มีสุอาต่ออ๋อเพื่อนผู้คนต้องนอนดูอ๋ออาเป็นยังไงก็จะนอนได้อ๋อนอนตัวก็ต้องบอก ความมาดูกันดีนะบอกตัวนั้นเอาหนอหรือเราว่าจะพูดบอกแต่บาบูมาถ้าเอาแม่กูยาอยู่นี่แค่ที่ใครก็บอกนั้นไม่ยากเลยแต่ต่อปุ๊บกูรู้ดีบอกนั้นเอาที่จะก้าวหน้าดูที่พี่ดันมาตายอยู่ที่ที่จะก้าวหน้าดูที่พี่ดันมาตายอยู่ต้องรอแต่ไหนอันนั้นได้ที่ใครต้องให้รู้อยู่ขนาดนี้จะมีสุอาต่อ เอาผลิตภัณฑ์ตรงนี้ดูอาเกณฑ์ที่จะนำยาดันนั่นได้เอาหนอตัวก็ได้ตรงบ่อาตุกิดีขึ้นมาบ่ตัวบ้านนั้นอาจจะเอาหนอรู้ว่าจะโกงบ่ตัวดีได้เอาหนอตัวบ้านว่าจะเลี้ยงบ่ยาอีนักเขียนนี่คือใครต่อบ่หน้าอีแต่ว่าแม่กูไม่อยากมุ่ยนั่งบ่ว่ามาเยอะแล้วแต่หนอที่ตอนแรกก็อีแต่ว่าแม่กูได้ยาอีนั่งบ่ว่ามา แค่แม่กูยาดันต่อดูที่ตอนแรกก็ปฏิทินนี้มาได้สุดที่ใจเอาที่ใจต้องเคยดูขนาดเดียดจะมีสุอาหรือที่ใจต้องดูที่อาเหตุที่เหตุที่เหตุผู้ดูเนี่ยเอามาแสดงปกติอย่างเอาไปแสดงปกติอย่างดูอาตัวก็ได้บ่ทำมาดูดีขนาดบ่รับบุตรอ่างตัวบ่าวสุดที่บ่นี่คือใจต้องบ่นะอีบ่ว่าตามแม่กูยาดันต่อปกติเนี่ย อีบอกนะน้องพี่ยังก็ดูที่ตอนแรกก็มันที่นั่นยังก็ดูที่ตอนแรกก็ในยาบีมาแต่มันอุปการดูที่พี่ยังมาใจส่งส่งร้อนแม่อีนั่นร้อนแต่เอาที่ได้เจอที่ดูอีขนาดที่ยังมีสุขอะไรที่ใครปฏิบูรุษยังเอามาแสดงปกติเนาะเอาผลิตภัณฑ์ปกติเนาะดูอาอาเป็นสัญญาณนั่นได้เอาตัวก็ได้ตัวบ่ทำมาดูที่คนแรกบ่ตัวบ้านเลยนั่นได้เอาตัวบ่าวสุดที่กู ยาอีตันยากันนัตยาอีตีลมาปุกานาตันเดชันปุยยาการาดเมย์อีโอปัตตะนาตันเดชิสุอาโตนาตันตะนาปุกูราดเมย์อีสิวรายนาตยาตันเดชิสุอาโตนากันนิสตาปุกูอาวิจิตรกับบุญนาอีบวาตานเฮกุยาเลตันอีอีบุญนานำพิจารณาตันตัวปุกูอาเมยาตีมานามอุปัตตะดุจีอา อสงสงตนามาตายอสงสงรอแม่อุบะอารัตเมอิสิวรายนาราปิปนุลงไตอาที่ใจต้องเสียอยู่ขนาดยาตันนิสุอาตอจุดท้ายตอนที่ผู้ดูเห็นอเมริกันอเมริกันปกุตงอาอภิรัมปกุตงยาดูอาดูอาการลีบอเตจินดอเป็นชาวกาลนั่นแหละบงยาอีอนุลมาตันตยาเลยยาอีตันตยากันนับไปยาอีที่บาบี อ๋อบีถึงไว้ดอกเข็มนี้ยาเลยแบบบุญจีบอ่ะเข็มอะไรอ่ะแค่ตายาตาตุ้มเรียเตสันโอเปซิเตติตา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 เมกาเตสันนิโอเซติติตาบายกาณาเยซาบุโรสนาเมกาณาปฏิละเวกันติติตันตาตาตุ้มเรียเตสันโอเปซิเตติโนซาเตสันตาตาเมกาเตสันนิโรเซติติเยเมกาปฏิละเวกันติ เตตันตาตาตุมุริยาเตสินสาโอเปเซเตติเมกาเตสินสานิโอเซเตติยะตาวาปนายะตาเมกาเตสานิโอเซเตติตาตาตาตุมุริยาเตสานโอเปเซเตติติเอกาเมกาตาโอปาเจเกเมยะตาเซเตตานันเดราเอกาเมกาปฏิละเวกันติเตตันตาตา เมกาเตสันยูเซเตติโนซาเตสันตาตาตุมุริยาเตสันโอเปเซเตติเยเซเยเมกันปฏิละเวกันติเตตันตาตาเมกาเตสินสาโอเปเซเตติตมุริยาเตสินสามิโรเซเตติปฏิโลมาปูตานายตานิจันปุยยากามิมิสกัยโตปูนายนาวพิจยังกองโนดูพิอันปฏิตานิมาสายสุติไดอา แต่เจ็บยังงอโนบกูรูอามรณาจานาโซดีลบโซเทียนปริตานิมาสายสุดจะโซตายองโตเดมูโมเอมูมาคุตโซเทียนปริตานิมาสายสุด
ဆုံးဆုံးတော့တနာရီအနန္တရတန်အောင်ဖြစ်တိုက်တော့စိတ်တို့ဤခဏတရားသမင်ကြီးဟုဆိုအပ်တော့ဒုက္ခတိအာဟေပုထုဇဉ်ပုဂ္ဂိုလ်တို့အာအပယ်လေးဟောမိမိဖြစ်ခိုက်တော့ပုံနိုင်မဲ့ကိုမရတတ်တဲ့လောပုဂ္ဂိုလ်တို့ဝေဤပုံနိုင်နောက်ဖြစ်ပြန်ကောင်းသောသူဖြစ်အံပရိသန်ဒီမဆာရေစုတိတိုင်အောင်မဖြစ်ပြန်ကောင်းသောပုဂ္ဂိုလ်တို့အာပရဏသနာသောဒီလောဘသောဖြစ်အံ ဒီတန်ဒီမဆာရေစတုထသောတိုင်အောင်ဒောတမှုမဟာမှုမဟာကုသိုလ်သောဖြင့်ပိဋကနိမဆာရေအဆုံးစွန်သောတဏှာဤအနန္တရတိုင်အောင်ဖြစ်တိုက်သောစိတ်တို့ဤခဏတရားတမင်ကြီးဟုဆိုအပ်သောမကြွထိုက်သောသူကတိအာဟေတွိဟေဒီဟေပုထုဇဉ်ပုဂ္ဂိုလ်တို့အာသတ္တဝေကာရလေးဘုံကာမတုကတိခုနဘုံဝေဟဘုတိုင်အောင်သောရူပဝဆရာစေဘုံ ဤမိစေကိုက်သောပုံနာဤဘဝသာအောင်မဲ့ကိုရရွေတဘာဘုံမှာမထက်မဲ့ကိုရရွေပြိဋိဘံပြုလက်တန်းသောပုဂ္ဂိုလ်တို့ဤပုံနာနောက်ဖြစ်ပြန်ကောင်းသောသူဖြစ်အပ်အဆုံးစွန်သောမဲ့ဤဘိမသာရွေသုတိတိုင်အောင်မဖြစ်ပြန်ကောင်းသောပုဂ္ဂိုလ်တို့အားမဲ့ရသည်မှာတဏှာဥပဒသူဖြစ်အပ်အဆုံးစွန်ရသောမဲ့ဤဘိမသာရွေအဆုံးစွန်သောတဏှာဤအနန္တရတန်အောင် ဖြစ်တိုက်သောစိတ်တို့ဤခဏတရားသမင်ကြီးဟုဆိုအပ်သောအောက်မဲ့ကတံအောက်မဲ့ကတံပုဂ္ဂိုလ်၃ရောအပလောက်ကလတံပုဂ္ဂိုလ်၃ရောမိမိဖြစ်တိုက်သောဘုံ၌ရှင်ဘဝကသာအောက်မဲ့ကိုရရေတဘာဘုံမှာမှအတ္တမဲ့ကိုရရေပြိဋိဘံပြုလက်တံသောပုဂ္ဂိုလ်တို့ဤဘုံ၌နောက်ဖြစ်ပြန်ကောင်းသောသူဖြစ်အံပရိသန္တိမဆာ၍သုတိတိုင်အောင်မဖြစ်ပြန်ကောင်းသောသူဖြစ်အံပရိသန္တိမဆာ၍ အဆုံးစွန်သောတဏှာဤအနန္တရတိုင်အောင်ဖြစ်တိုက်သောစိတ်တို့ဤခဏတရားသမင်ကြီးဟုဆိုအပ်သောအောက်ပလတံပုဂ္ဂိုလ်၃ရောက်တို့အာအကိဉ္စညာယရဏတိုင်အောင်သောစုဝကာရ၃ဘုံကာမတုကတိခုနဘုံသူဝကိဏတိုင်အောင်သောရူပဝဆရ၉ဘုံတဘာဘုံကသာအောက်မဲ့ကိုရရွေမိမိဖြစ်ခဲ့သောဘုံ၌မဲ့ကိုမရလက်တန်သောပုဂ္ဂိုလ်တို့ဤဘုံ၌နောက်ဖြစ်ပြန်ကောင်းသောသူဖြစ်အံ ပရိသန္တိမဆာ၍သုတိတိုင်အောင်မဖြစ်ပြန်ကောင်းသောသူဖြစ်အံပရိသန္တိမဆာ၍အဆုံးစွန်သောတဏှာဤအနန္တရတိုင်အောင်ဖြစ်တိုက်သောစိတ်တို့ဤခဏတရားသမင်ကြီးဟုဆိုအပ်သောအောက်ပလတံပုဂ္ဂိုလ်၃ရောက်သောအာကိဉ္စညာယရဏတိုင်အောင်သောသတ္တဝကာရ၃ဘုံကာမတုကတိခုနဘုံသူဝကိဏတိုင်အောင်သောရူပဝဆရ၉ဘုံသူတ္တတိတိုင်အောင်သော သောတာဝတ္တလေးဘုံယာဤနပယနိမိတ်ခိုက်သောဘုံ၌ဤဘဝမဲ့ကိုမရမူရင်နောက်ဘဝမှာရလတန်သောသူဖြစ်သောလကောင်ဤဘဝအောက်မဲ့ကိုသာရရင်နောက်ဘဝမှာအတ္တမဲ့ကိုရလတန်သောသူဖြစ်သောလကောင်ပရိသန္တိမဆာ၍သုတိတိုင်အောင်ဖြစ်တိုက်သောစိတ်တို့ဤခဏတရားသမင်ကြီးဟုဆိုအပ်သောကျွထိုက်သောသူကတိအာဟေဒုယေတိဟေပုထုဇဉ်အောက်မဲ့ကတံပုဂ္ဂိုလ်၃ရောက်အောက်ပလတံပုဂ္ဂိုလ် ၃ရောက်တော့အစတောကာလလေးဘုံကာမတုကတိခုနဘုံဝေဟဘုတန်အောင်သောရူပဝဆရစေဘုံမိမိဖြစ်ခဲ့သောဘုံ၌ဤဘဝသာမဲ့ကိုရမတန်သောပုဂ္ဂိုလ်တို့တွင်ဤဘုံ၌နောက်ဖြစ်ပြန်ကောင်းသူဖြစ်တော်လည်းကောင်းမဖြစ်ပြန်ကောင်းသူဖြစ်မဖြစ်ပြန်ကောင်းသူတို့အား မေယပိမာတနာဥပဒတုဖြစ်အံပရိသန္တိမဆာ၍အဆုံးစွန်သောမေယဥပဒတိုင်အောင်ဖြစ်တိုက်သောစိတ်တို့ဤခဏတရားသမင်ကြီးဟုဆိုအပ်သောကျွတ်တိုက်သောတိဟိပုထုဇဉ်အောက်မဲ့ကတံပုဂ္ဂိုလ်၃ရောက်အောက်ပလတံပုဂ္ဂိုလ်၃ရောက်မေယပိမာတနာမဥပဒတုဖြစ်အံပရိသန္တိမဆာ၍အဆုံးစွန်သောတဏှာဤအနန္တရတိုင်အောင်ဖြစ်တိုက်သောစိတ်တို့ဤခဏတရားသမင်ကြီးဟုဆိုအပ်သော ကျွတ်တိုက်တော်တိဟိပုထုဇဉ်အောက်မဲ့ကတံပုဂ္ဂိုလ်၃ရောက်အောက်ပလတံပုဂ္ဂိုလ်၃ရောက်တို့အာသတ္တဝကာရ၄ဘုံအပေကျင်းသောပြစ္ဆောကာရ၂၉လဲရာဤတမေယကနောက်တာယာဤတတိလောမပုတ်သာတဏိတံပုတ်ဤအယကအရဟတမေဤဥပါဒကနသမင်ကြီးဟုဆိုအပ်သောအရဟတဖလတံပုတ်ကိုအရဟတမေဤရှေဝရံဤခဏတရားသမင်ကြီးဟုဆိုအပ်သောအနာဂါမိဖလတံ ပုဂ္ဂိုလ်တို့အာသတ္တဝကာရ၄ဘုံအပေကျင်းသောပြစ္ဆောကာရ၂၂ဘုံမိမိဖြစ်ခဲ့သောဘုံ၌ဤဘဝကမဲ့ကိုရလက်တံဤဘုံ၌နောက်
เมติเปียนละตันโนปะโกโรเมยะปีมาตันนาอุปัตตะตุสีอะสงสงโนตะนามาสายิอะสงสงยาโดเมอิอุปะอะระตะเมอิเสวะตะอิอนันตระจิตโตนุโลงตัยอองเจไตโตไสโตอิขะนะเตะตะมิงิยุสวะโตจุตไตโตเจกุตุเซอะมะกะตันปะโกตองยาอัปปะละตันปะโกตองยาโตอะตุโอกาละเลโห ແລະເຈນໂຕປິນສໍການະນະເສນະບົງຍາອີອະນຸລົມມະຕັນຍາແລະຍາອີຕັນຍາກະນົກຕາຍາອີປີດາບີຂະຍາເຮົາບໍ່ມັນໂລປິດເນກໂຕຍາອອງບໍແຕ່ປິດເນກໂຕຍາອອງສະນັ້ນບໍ່ມັນໂລປິດເນກໂຕຈິແມ່ສະລຸຊິຍິນລະປິດເນກກະພຸ້ນໂຕກູເຮົາວິມິດທົກຕາກະອໍສົງ ကောင်းကကြီးရဲ့ဝူတီပေါ့မကဝူတီပေါ့အဲဒီတော့အဲ့ကမကဝူတီရဲ့ခုနဥပကာရတ္တမကဥပကာတော့ဘုရင်တို့ပတိလောမတစ်ဖက်ရတယ်မှာကောက်လိုက်တယ်ပေါ့အဲ့အဲ့ကြောင့်မလို့ပင်လေးရဲ့အဲ့ကမကတာပင်ကခဏေပေါ့ဟောဘကဘုရင်တို့ဖဖပစ္စည်းမပေါ့အဲ့ဒါကိုအရဟန္တာနဲ့ဟောဘကဒိညာတတ္တနာပေါ့အဲ့လိုလေးရှိတယ်ပေါ့အဲ့လိုလေးရှိတယ်ဆိုတော့ဘုရင်တို့ ဥပါဒါတော့ကတော့ဥပါဒါနဲ့ပါကွာသွားတယ်ဆိုရင်တော့ဥပါဒါတော့ကတော့အဋ္ဌတမေကြီးခဏတရားသမင်ကြီးလို့ကောက်တယ်ပေါ့အဲကမဟုတ်ဥပါဒါဆိုတော့ဒီမက်ကလည်းပဲဥပ္ပဥပ္ပစေတိဆိုတော့ဘုရင်တို့အဲ့ကမက်တစ်ခုလုံးကြံတယ်အဋ္ဌတမေတစ်ခုလုံးကြံတယ်ပေါ့အဲကမက်ကသမင်ကြီးနာဒါနန္ဒတရားသတ္တနာလို့ပဲကြံတယ်ပေါ့အဲ့တော့ဘုရင်တို့ရောက်ောက်ဆရာတို့ကြီးကတော့ဒီမဲ့အညွန့်ပြထားတာလေ
Agamagata Pengekani Arandana Niyatatana Ditandata. Adali. Now, common solution. Bidani Tandiyajun Yaga Radhamayi Pengekani Adamin Guswada Radhamagatam Boku Radhamagana Adapumasayi Kishima Saita Aung Kedatasitu Kenali Adamin Guswada Radhapradam Boku Ibogurua Dogara Livon Pekinto Pintokara Nisannapo The Abai Gana Yisa Buddhudana Ye Junggu Ubara Dai ก็บาสรพุงโลอุบาดายะยากอกกะพุงโลสัมมินันเนี่ยตรงเส้นเนี่ยงามาชื่อเนี่ยตรงเส้นงามาชื่อคืออัยเดมะกอลไลบอลิอัยเดมกอลสรพุงโลอัยเมติคากุยกางเนี่ยบ่อัยเมพุงโลอะไรโหนัมเบอร์ 2 ที่สมมติว่าสุดที่สองเดือนมาสักสุดที่นานได้เดือนละลิตรพอดีก็มาพอดี มีพิการตัวปูนัยเมื่อก่อนมีอะไรนั่นปกติเลยปูนัยน้ำพิบังกันตัวปกติน้ำพิบังกันตัวปกติเราไม่ได้น่าจะดีแต่ปัจจุบันเพียงเพื่อสมมติว่าจะไปสุดที่เดียวทั้งหมดมีมากุศลเพียงส่วนตัวจะนำมาใช้สุดที่เดียวเพื่อจะสุดที่ขนาดใหญ่จะมีมีส่วนตัวมาจุดใดจุดใดตัวดูดีไอ้ด้วยดีบุตรเสียปกติว่าสุดโอกาสเลยผมคำว่าดูดีคนนั้นผมว่าผมดูดีว่าจะเสียบอกแล้วต้องจำบอกคุณดูดีไหมครับดูการอะไรอย่างนั้นเลยคุณดู เส้นทางที่อะไรสิ่งเดียวไปตรงกูจีอ่ะฮัมบ์ตรงกูจีอ่ะสุดท้ายพวกนี้จีวิเสียหัวใจเลยเสียหัวใจเลยเด็กขาดใจลูกเสียงพวกนี้ตรงอ่ะไอ้ดอกที่เสียหัวใจเลยไม่สูดูเสียงพวกนี้ตัวเสียได้หัวใจพังเลยไม่สูดูเสียงแต่มีพี่ก็ตัวคนนั้นที่บอกว่าอ้อมกูได้ยาวิทว่าผมว่าทำแบบกูยาวิเพราะนี่ว่าตัวนั้นบอกกูเนี่ยน้องพี่จังหวัดตัวทุกเพียงส่วนใหญ่จะไม่มาสายวิสุดที่เดียวแต่ก็พวกนี้ ดิดูแลมาดูพี่อะไรมาคนไรดูถ้าไม่จันทร์ออกบ่จันทร์ออกไอ้ดอกจันทร์ได้ออกกับคนดูต้องข้าวกุยบ่ต้องข้าวกุยต้องข้าวกุยอะไรคนดูที่ไม่กูได้ชีอบยานะวันที่ได้ชีมีดอบยานะวันที่ได้ดูส่วนตัวจันทร์มาใส่สุดที่เดียวบ่ส่วนตัวจันทร์มาใส่อะไรก็พี่ยังกังดูทุกเพียงพี่ยังกังดูทุกเพียงไม่อยากพี่มาจันทร์อุบัติพี่ยังกังดูบุกรูอาบ่ไม่อยากพี่มาจันทร์บุบัติทุกเพียง
这个嘛，从早到晚嘛，啥个处理点好不？哎，那里，哎，到父母那地买个，地朋友屋里头，地这些好太太，地里那里啊，屋里家里头的玻璃啊，那些，那里有朋友叫你拿玻璃，哎，东过几秒，东过几秒，你比看到不那一百万的，二百个亿，一百万的，二百个亿的，把不我们全部给压了，就骗，周转出来，就来玻璃，哎，到那么去别讲到不过多。 周转是了，你吃不下来。哎，到朋友，像一般的那么吃不下，我那不够多转是了嘛？哎，那么吃不下，那不过的朋友卡贵物体牌的，卡贵呀，卡贵物体呀，朋友都他妈的，他妈是压力比较大，都物体牌系列包的，都物体牌系列。哎，到送到江边买包的，一般的那么吃不下，我那不够多转是了个。哎，的卡贵物体买个，朋友都他妈的都库牌系列包的。 这个那些说来都讲不着，地摊刚买时候钱，哎，你看那么些工作，不过路啊，不过路啊，从头到从头也到没一笔，哎，我把这都偏，从头到在南马山去，朋友的买，书记也写在南马山书记店里，哎，到目的地上，批了单不干说到朋友，哎，这个在哪，从在南马山书记店，哎，到朋友地摊买，五七天买，地七天买，五七六你在巴黎说，你来买包。 你比看到我那一百万的，我们国家有的，包括妈妈，全部国家有，你那么多的，一包那那，那苦心的包的，背的那苦心的，所以这个是的，你买的那，没有办法图片，没有办法图片，总总要到，没马上，总总要到没一个马上有处理点好，所以，哎，都五千块钱都。 我把它完了，我觉得我这里知道多少的，然后朋友讲呢，我下头的也，家里几笔干净了，朋友我的花不干么搞分呢，朋友你老妈这也不干么搞分呢，我就是哎呀，你们就是你妈妈，家里也不办了的，我家里办的，我，哎了，送到家都没马上去，送到家都没一天马上去处理掉。 五百大肚片啊，不，送到伢子大了朋友，五百大肚片啊，做到剩下的他里边，送到那那妈做处理点啊。哎，那朋友，那些现在耽误高价买，做那些，不如高买来算。你比看到不那，一百个一百的，二百个也一百不妈妈，三百个也六，现在讲到肚片啊，一百那那么便宜，讲到，肚片啊，送到那那妈做处理点啊，做那些，回头你们问他来的，他里边。 讲了不哩，俺这边的地址俺都发你家了不哩，俺这朋友的地址还没，我这差到不过的，朋友在那边的那个的，朋友也在那个家了，对呀，不哩，哎呀，我那现在下头的，我家在那头，那里来几样嘛，俺这这边是你妈妈办的，朋友的那边的那个，哎，那屋里也拆拆了哩，家具也卡贵，这个那么的拆下来，看看贵不的，有我搞出来的，朋友的那边，你看。 好比方说，朋友，我今天我就下单，我讲，开会的呀，我那股票你来包的，开会的呀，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 
ခွင်တို့ကောက်ခဲ့ပြီးသားဖြစ်တဲ့အတွက်ကြောင့်မလို့ဒါဒုစရကတော့ခွင်တို့ဇာန်နဲ့မကိုက်တတ်တဲ့ဘူးပေါ့လေနောက်ထပ်ပြီးတော့လေ့လာရရှိသေးတယ်လို့ခွင်တို့မှတ်သားခဲ့ပေါ့နောက်အဆုံးဆုံးရတော့မဲ့ဤဖြစ်မှာစာယူသုတိတရားဒါပေါ့လေအဲဥပဒတုဖြစ်ရတော့ရှင်းတယ်ဥပဒတုဖြစ်ရဆိုတော့သုံးစုံတော့တဏှာဤသုံးစုံတော့တဏှာမှာစာယူသုတိတရားဖြစ်တော့သုတိခဏလေးရတယ်မြေကြီးဆိုတော့အောက်မကထောင
ဖြစ်ကတဲ့ဘုံနဲ့ရှိဘဝကတော့အမကူရတဲ့ဘာဖို့မမောက်ထက်မကူရပြိနေပါပြိတဲ့ဒီဘုံနဲ့တော့ဖြစ်တဲ့နာကုန်တော့သူဖြစ်ရင်ဆွန့်ဆွန့်တော့တဏမစ၍သုတိတရားဖြစ်တဲ့ဆုံးနဲ့ခဏတည်းတမီးဆိုတော့အဘိဓမ္မပုဂ္ဂိုလ်တုံးရောဤပုဂ္ဂိုလ်ကအကတိဉာဏ်နဲ့တန်လို့သုတောကတာတုံးကာမတုတိခေါ်တဲ့ပေါ့သူကတော့ယောဇရာ6ပေါ့နံပါတ်5ပေါ့အမငါတပါးဖို့မှာမအောင်ဘကူရပြီမိစခဲ့တော့ဘုံနဲ့မက်ကိုမရလိုက်တဲ့ဒီဘုံ၌လဲနောက်ဖြစ်လက်တန်တော့သူဖြစ်ရဆုံးဆုံးတော့ဒနာမစပြီသုတိတရားဖြစ်တဲ့သူဖြစ်နေတဲ့တမီးဘူးဆိုတော့အောက်ရပုဂ္ဂိုလ်တွင်းရတော့အာဂေတိယယနာတံတော့
Dogara Dombo, Kama Dubudi Kunabo, Dubudan Vadra Kobo, Sudadi Dando, Turavada Labo, at the end of Pono Comic, at the end of Babizanda Sonda Pito, Dubus and Boga, the end of Wunya Ede. I love Jime, Yago Shadow Yet of Mada Shide. Ubada Wada, Yoda Ubada and Yoda Wadania. Amyali Matu Ude. So then at Dandy, Chilada Chilada Gun, along with Yakoba, so you know, to leave Mada Shide. Obviously, I go for you to finish than the Adjuan, Obe, I think my door, Jimmy Abuzoji Ambo. ดีรณาเมียวเปียวล่ะเพียบ่ครับพี่ครับพี่มาจ้าไล่โลเพียตัวเพียบิสนัยตันเตยจวินเอกามกะเอกามกะตาบิงแกแกนีอรันดานาอติญตตานันติตันตตาตมุริยติสินสาโนปิสัยเตติเมกะติสินสานีโรสัยเตติบิสนัยตันเตยจวินยากา ราตะเมอีบิงแกกะนะตะมิงกิอุสวะดอราตะเมกะตัมปุกโกราตะเมกะนันทราภูมะสาหิปิสิมะสิทธิ์ไดอองผิดไดดอสิทธิ์โตอีคณะตยะตะมิงกิอุสวะดอราตะพละตัมปุกโกอีปุกโกโรอาสตุวะกาละเลวงอเปเจนดอปินสวะกาละนะเสนะบงนะเสนะบงจึงอ่ะมิมิผิดไดดอบงไนนามะผิดเปลี่ยนกองดอปุกโกโรอาเมนาตานะซอดีลอเปซอภิอัมลอซอภิอัมปินสะเมซอมะสาหิสุติไดอองดอเตมูโมเหมูมากุโตซอภิอัมอะซงซงดอตะนามะสาหิสุติไดอองผิดไดดอสิทธิ์โตอีคณะตยะตะมิงกิอุสวะดอทุกขติอา
อีบ่งไหนน้องไม่พี่เพียงกลางดอกปกุรูอาแม่นาตานาโซดีล้อไปโซพี่แอมพี่เสร็จแม่โซมาสาวีสุดีใจอ้อมดอกแต่มือหมอเหมือมากูตัวโซพี่แอมโซจนดอกแต่น้ามาสาวีสุดีใจอ้อมเชิดใจตัวสิโตอีขณะที่อาตมิงกิวสุอาดอกมาจูดใจดอกทุกที่อาเหตุที่เหตุที่ผู้ทุ่งเป็นปกุรูอา สติวการาลีบงกามาตุกติขเนบงวิอาบูดายาที่ใครก็บงในอีบัวตาเอาเมกุยาที่บ้าบงมามาเสมกุยาอยู่ปรีนิบันจุลเตนโตตุกีแอมอีบงในน้ำมันพิบมันพิบยันตันโตปกุรูอาเมียบีมาจะน้ำมาอุตะ จะนำอุปตะจะนำอุปตะดูพี่แอมส่งส่วนยาดอเมย์พิมาสาอยู่สุดที่ใจเอาอุปตะดูพี่แอมส่งส่วนดอจะนำมาสาอยู่สุดที่ใจเอาพี่ได้ดอใส่ดูอีขณะที่อาตมิงกิวสุอาดอเอาเมกะจันตงยาวเอาพลเรจันตงยาวนับบัลลีกามิมิพี่ใครดอโบนายเชื่อว่ากาดาเอาเมกุยาอยู่จะพาโบมามาเทเมกุยาอยู่ปรีในบันพิเลจ อีโบนายน้ำมันที่เปลี่ยนแล้วแต่ตัวปกุพี่แอมส่งส่วนลดน้ำมาสาวีสุดที่ใจเอาพี่ใจก็ใส่ดูอีขณะที่อาตมิงกิวสุอาดอเมกะสุอาดอเอาพลเรือนต้องยาวดูอาอาเกนสัญญาเย็นน่าใจเอาดอสตัวการะตัวบงกามาตุกติขเนบงตัวบ้าเกินน่าใจเอาดอรูปาวสระกูบงนั่นเองนะมิมิ จะบ้าบงอ่ะถ้าเอาเมกุยาอยู่มิมิพี่ใครตัวบงในเมกุไม่ยาเล็ดจ้ะอีบงในเล่น้องมาพิลจันตัวปกุดูดิมปกุพี่แอมส่งส่วนตัวจะนำมาสาอยู่สุดที่ใจเอาช่วยได้ตัวใส่ดูอีขณะที่อาตมิงกิวสุอาตัวเอาไปเล่นปกุต้องยาวดูอาเกินสัญญาเย็นน่าใจเอาตัวสตัวการะตัวบงกามาตุกติขเนบง ตัวบ้าเกินน่าใจเอาตัวรูปาวสระกูบงตัวใจดีใจเอาตัวตัวดาวตาลีบงอาติญาตาอุบาปิสันตาสุวรรณพิทโตตุกติอาเหปุถุเซมปกุรูอาอาติญาตาบุญญาอีใหญ่ขอบคุณพี่น้องนั่นเลยตอนนี้เลยบุญกับบุญส่วนนักหน้าเดียวจังยาเลี้ยวพี่พี่ยังเสียงเบาไหมบอกไงโอ้ตอนนี้เลยอันนี้บุญกับบุญส่วนจีนบ่ เอ็มอาร์พีอาร์ดิฉันในตอนนี้อาจจะวิบินเอ็กซ์อเมริกาตาบิงเกคเคนีเอร์เฮนจานเน่
อาเดียดจานเนจีเดนเดนทาทุเดียดิสินสานุปิสิเดจีเมกาดิสินสานานิโรสิเดจีดิสเนเดนยาจิงกาเอกาเมกาว่าอรหัตเมอีปิงเกคณะตมิงกิหุสุอาโตอรหัตเมกเทมโปกูอรหัตเมกานันดราภูมาสาวีปิสิมาสิจายอ้าวที่ใจต้องสิจูอีคณะเดียดมิงกิหุสุอาโตอรหัตเพลเทมโปกูดูอ้า สะดวกการะลีบงอเปจินดอปิสวงการะนะเสนะโพนัมเบจิมิมิพิคายตอโบนายนามะพิเปียงกาวนอปะกูดูอามเรนาตะนาโซดีลอบะโซพีเอปินเซเมโซมาสาวีสุติไดอ้าวดอเดมูโมเหมูมหากุโตโซพีเอซงซอนดอตะนามาสาวีสุติไดอ้าวพิไดดอเซจูอี คะเนเดียดมิงกิฮุสัวดอดุกะติอาเฮปุตุเซนปุกโกโดอาอะเปลีบงมิมิพิคายตอโบนายเมโกเมยาละเจนดอปุกโกโดวินอีโบนายมานามะพิเปียงกาวนอปุกโกโดอามรณะตะนาโซดีลอบะโซพีเอปินเซเมโซมาสาวีสุติไดอาดอเดมูโมเหมูมหากุโตโซพีเอซงซอนดอตะนามาสาวีสุติไดอาพิไดดอเซจูอี ขณะที่อาตมิงกิหุสัวดอมจุชายจุชายดอตุเกติอาเฮดีเฮจีเฮปุตุเซนปุกโกโรอาสะดูอการะลีบงกามตุเกติขุนเนปงวิหะโพไตอังดอรูปาวาสระเสปงนะตะมิมิพิไทดอโบนายอีบวะตาอังเมโกยายีตะบาบงมามาอะเทเมโกยายีปริ ปริณิพพานปุญญะเจนโอปุกโกโตด้วยอิโบนายนามะพิเปลี่ยนกาลโนนามะพิเปลี่ยนละเจนโอปุกโกโตอาเมโกยาปีมาตะนามะอุปาทะดูพีเอะอะสงสงโดเมอีปิมาสาวีสุติไดอาอุปาทะดูพีเอะอะสงสงโดตะนาอิอะสงสงโดตะนามะสาวีสุติไดอาพิไทดอเสจูอิขะเนเตยะตะมิงกิหุสัว เอาเมกะเจนปุกโกโตยาเอาเพลเจนปุกโกโตยามีขากุยเจนมีขากุยมีมีพิคายโตโพนายชีบัวกาตองเอาเมกุยาอยู่ตะบาบุมามาแท้เมกุยาอยู่ปรินิพพานปุจจะเจนอันโดปรินิพพานปุจจะเจนอีโพนายนามะพิเปลี่ยนกาลโนปุกโกโตปุกโกพิเอะอะสงสงโดตะนามาสาอยู่ ผู้ที่ใจอ่ำที่ใจต้องใส่ดูอีกคะแนนที่อาจจะมีกิ้วสัวต่อเอาเพลเทนปกูต้องยาวดูอ่ะเอาเพลเทนปกูต้องยาวดูอ่ะอาเก่งสัญญาเรนาใจอ่ำต่ออ่ะสะดวกการะต้องบงกามาดูไปดีคนเนี่ยบงตัวเก่งนาใจอ่ำต่อรูปาวาสระกูบงบงว่าขากุยเจนะว่าขากุยแต่บ้าบงก็ได้เอาเมกูยาอยู่มิมิพิคายต่อบงนะเนี่ยเลยใจอีบง เนามาพิจารณาดูพี่เอะอสงสงโดตนามาสายสุติใจของที่ใจต้องเสกดูอีกคะแนนที่อาจจะมีดีรู้ตัวต่อเอาเพลเทนปกโกต้องยาวดูอาเก่งสัญญาเรนาใจอ่อนโดสะดวกการะต้องบงกามาตุเกติขวัญเนบงตุบาเก่งนาใจอ่อนโดรูปาวาสระกูบงตุเดติใจอ่อนโดตุดาวาทุกีบงพอดีนาใจอุปาปิเสนใจอุปาปิเสนโดตุเกจี ตุเกจีอาเฮปุตุเซนปุกโกโตอาเซนตะบงยาอิบาพะยังแกพ่อนี่โตตะเบดีไอ้นัมเบอร์3นี่ก็เปลี่ยนชื่อจําเลยอาลุนาถอมเลยเอ้อพ่อนี่โตธุสาลีกาจะรู้ได้ชื่อมั้ยป่ะชื่อมั้ยลูกพ่อนี่โตบอกอ่ะป่ะนัมเบอร์3ก็ชื่อมั้ยป่ะนัมเบอร์3ก็พ่อนี่โตที่ปิสนิกောက်เสร็จด้วยจําไม่รู้3กาจีอ่ะไม่ใส่หมดเนาะ3กาจีอ่ะ3กาจีอ่ะพ่อนี่โต อะไรแม้ซ้อมๆอย่าโดนแม้มาซะพี่สุติเตียงဆိုတော့ဘုန်းကြီးတို့တပည့်ကြီးကောက်သွားတယ်ဆိုတော့ဘုန်းကြီးတို့ကဘုပြစ်စနစ်အကြံကိုကောက်တာပြစ်စနစ်အကြံကပြစ်စနစ်ကသမုဒိယတစ္ဆာလည်းပဲဖြစ်ရတတ်မရဘူးမကတစ္ဆာလည်းပဲချုပ်ရတတ်မရဘူးเนาะအဲ့ဒီချက်ကလေးကိုတည်ထားအောင်အဲ့ဒီတော့အဲ့ဒီခွန်ခွန်ကအထနာခွန်ကဘုန်းကြီးတို့အဓိကဟုတ်တာကဟိုမဲရပြီမှမဖြစ်ပြန်ကောင်းတော့ ปกโกโตก็พยายามอยู่มาแต่นะอุบัติตุเพียงอ่ะဆိုတော့ဘုန်းကြီးတို့ဒါလေးပဲပါတယ်ဒါလေးပဲပါကြတော့ဘုန်းကြီးတို့ဒီထဲမှာကရာဟုတ်ဆရာတို့ရည်ဒီဝိတိကိုတို့လည်းကြံပုံရတယ်ပေါ့လေကြံပုံကဘုံမပြောပြတယ်အဲသူရှိတာလေးကိုပြန်ပြောပြမှာပေါ့မင်းပြကတော့ဘုံနာဒီဘဝတော့အမကူရပြီတပတ်ဘုံမှာမအထက်မကူရပြီပြင်းတွေပါပြတော့တန့်
ဒီဘုံနဲ့နောင်မဖြစ်လက်တန်တဲ့ပုဂ္ဂိုလ်တို့အတွင်ဆိုတော့မှာမေယျပြီမတနာဘူးဥပဒိရှင်ကဆိုတော့ဘုန်းကြီးတို့ဒီဥစ္စာကဒီဥရှိတဲ့တဲမယ်ဟိုဒီဥရှိဒီဥရှိပါရကဘုန်းကြီးတို့အမဲဟိုမေယျပြီမတနာဥပဒတပြန်ဆုံးဆောင်တော့တနာမဆိုသုတိတရားဆိုတော့ဘုန်းကြီးတို့ဒီဘုန်းကြီးတို့အပြန်နဲ့ဝိုင်းထားတဲ့ဒီစမစောသုတိလေးပဲကောင်းပါဘူးမေစမစောသုတိပဲတကယ်ကောင်းဘုန်းကြီးတို့ဒီမ
ada dua dua lepas air cemai ka, tu sekarang sekarang juga jangan ni deh, boh. Sekarang juga jangan ni terus sih. Pung tu, cemai ka, mimpi ka tu boh na, na, ayu, mimpi ka tu boh na. Ibu aga dah, ibu aga orang berkuja itu, bapa macam berkuja, beli orang berita. Ibu na, na orang macam ni dah dapat guru tu, eh, so, pung tu na orang macam ni dah tu, hari, hari dia. พอยู่นี่ตรงเรื่องงานดีก็ไอ้แม่ข้าวกุ้ยดีข้าวกุ้ยดีมันเป็นอะไรกันบ่เลยทุกอย่างคุณพอยู่ตรงเรื่องงานข้าวกุ้ยดีอ่ะพอยู่ไอ้สุดดีดีอ่ะพอยู่มีสมุทรสุดดีดีอ่ะส่งตรงต่อจันทร์สุดดีดีอ่ะพี่ไม่เห็นเป็นอะไรเลยโอ้สำหรับไอ้เช่นแม่ก็พอยู่ที่สี่แล้วก็พอยู่ชุดยังกองตัวทุกอย่างบุกรัวไม่อยากยิ้มแต่หน้าอุบัติเหตุทุกอย่างสุดแล้วแต่ก็พอยู่ตรงมือเดียดดิสอ่ะพี่เลดานี่เนี่ยก็ทำ ที่เช่นแม่ก็สมมติว่าดิสามาพิเศษด้านนี้เนี่ยก็ไอ้ที่นั่นอุบัติเหตุทุกเช้าสุดาชินิดเดียวแต่นั่นอุบัติแต่นั่นอุบัติเหตุทุกเช้าสุดาสุดาที่เช่นเจ้าไม่อยากยิ้มแต่นั่นอุบัติเหตุทุกเช้าสุดาเช่นเจ้าเข้ามาไม่อยากยิ้มแต่นั่นอุบัติเหตุทุกเช้าชินิดเดียวสุดาชินิดเอ้ยเราไม่อยากยิ้มแต่นั่นอุบัติเหตุทุกเช้าอ่ะกูน่าสมมติว่าไม่ยิ้มมาสมมติว่าไม่ก้าวพ้นจากกูมันจะพยายามมาบ้าตัวลงดู สมมติอย่างเดียวไม่ยิ้มมาสักอยู่ที่เดียวอ๋อไอ้ก็คือสักกี่ช่วงเลยจ้ะถ้าอยากก็ใช้ตัวยาเช็ดดวงเขาเดือดมาบ่เนาะแต่สักกี่ช่วงแล้วส่วนใหญ่ไม่ยิ้มมาแต่น่ะอุบัติเหตุอันสุดท้ายเนี่ยไม่ยิ้มมาแต่น่ะอุบัติเหตุเลยเว้ยชินันดีเลยไอ้แต่น่ะเรื่องอุบัติเหตุเอาเฉพาะเลยว่าเดี๋ยวจะก้าวเมื่อกี้ที่สับชื่อเลยนะชื่อเลยดันเรื่องนี้เลยมาหัวเดือดด้วยจังมันรู้อะไรจังมันรู้สมมติอย่างเดียวแม่มาไม่ยิ้มมาสักอยู่
ာတစ္ဆာလည်းပဲဖြစ်လိမ့်တာမရဘူး။ဒါနောက်ကျတော့လည်းပဲဘုန်းကြီးတို့ဆွမ်းနရတော့ပြီးမက်ကြီးပြန်မဆပ်ပြီဆိုတော့မက်ကလည်းပဲဟိုဘုန်းကြီးတို့ဒီနေရာဟိုမက်ဖြစ်လိမ့်တာချွတ်လိမ့်တာနေမြေလည်းမဟုတ်တဲ့အတွက်ကြောင့်မလို့ဘုန်းကြီးတို့သုတိတန်အောင်ပြန်မဆပ်ပြီးသုတိတန်အောင်လို့ဆိုရတယ်ပေါ့။ဆွမ်းနရတော့မက်ကြီးပြန်မဆပ်ပြီးသုတိတန်အောင်အဲ့ဒီမက်ကတစ္ဆာလည်းပဲချွတ်လိမ့်တာအနေနဲ့ကဘုန်းကြီးတို့မက်ရဲ့ဥပပဲရတာပေါ့လေ။ဒါကြောင့်တဏ္ဍမူပ္ပဆိုပြဆုံးလို့ရတဲ့မိဖြစ်မှစား၍သုတိတံအောင်တဏ္ဍမူပ္ပဘူးလို့ဆိုလိုက်ခြင်းအားဖြင့်သမုဒယတစ္ဆာကဖြစ်လိတံမရဘူးပေါ့အဆုံးစွန်တော့မိဖြစ်မှစား၍ဆိုတော့သုတိတံအောင်ဆိုတာကအဋ္ဌကောက်တာကမက္ခတစ္ဆာချုပ်လိတံမရဘူးဆိုတဲ့အဓိပ္ပာယ်ပေါ့နောက်ပြီးတော့မှဥပ္ပတ္တုတဏ္ဍဥပ္ပတ္တုဖြစ်ရမ်းပေါ့ဒါကတော့ရှင်းသွားပြီဘုန်းကြီးတို့ဒီမယ်ကဝိုင်းကြတာလေးကောက်လိုက်တာပေါ့အဆုံးစွန်တော့တဏ္ဍမစား၍သုတိတံအောင်လို့ဒါလေးတွေပေါ့လေအဲ့တော့ခွင်းတို့တပည့်တွေဟိုဟိုဝိသုတိမတ်ကြီးကိုသင်နေကြတယ်နော်ခွင်းတို့တပည့်တွေဝိသုတိမတ်ကြီးမသင်ကြဘူးလားမှန်ပါတယ်ခင်ဗျာအဲဝိသုတိမတ်ကြီးမယ်ခွင်းတို့ကဝိသုတိမတ်မယ်ဆိုလို့ရှိရင်ပညာဘူမိဒိဋ္ဌိတရားအဆုံးလေးမယ်ဂါထာလေးတစ်ခုပါတယ်ခင်ဗျာအဲ့ဒီကဥစ္စာကခွင်းတို့အဲ့ဒီသံဘောထာကထာလေးလည်းပါတယ်အဲ့ဒီခါလေးကအခက်လေးပါတယ်အခက်လေးရောက်ကိုဘုန်းကြီးတို့တပည့်တွေကြားလေးဆိုပူပါတယ်ကြာအခက်လေးရောက်ကြားလေးရောက်ဘူးကြာလားအဲ့တော့အခက်လေးရောက်ဘုန်းကြီးတို့ပြောပြအောင်ပေါ့ဒိသံတတ္တောပဋိသင်္တိပစ္စယကာရမိဝါစဒုဒ္ဒတာသတုရောဓမ္မဒေသေတုံးစပြုတုကရာတဲ့အဘုဒ္ဓထွင်မဲ့မယ်ဘုန်းကြီးတို့ပညာဘူမိလေးတွေတိုင်အဆုံးကနေလင်းမယ်ဒီစကားလေးပါခက်လေးပြရတဲ့ခက်ခဲတာလေးပြရတဲ့ခက်ခဲတာလေးပြပါဗျာခဲတာလေးပြပစ္စံနဲ့အစားဆုံးပစ္စလေးပါတရား၎င်းနဲ့တတ္တောတတ္တဝါတို့ရဲ့အကြောင်းနဲ့ပဋိသင်္တိတတ္တဝါတွေပဋိသင်္တိဒီနေ့ချင်းဒီနေ့ဘုံဘုံ၎င်းပစ္စယကာရမေဝါစပဋိသတ်သမုပ္ပါတရား၎င်းနဲ့ဣမေသတုရောဓမ္မဣတရားတို့ကိုတုဒုဒ္ဒတာဤမေသုတ္တရဓမ္မဤ၄ပါးသောတရားတို့ကို
ထုတ်တတ်တာတဲ့မြင်နိုင်ခဲ့ကုန်ပြီဒေသိတုံစဟောရံဘူကသူတို့ကလည်းအလွန်ပြမခင်းလာပြီကုန်ပြီလို့အဲ့လိုလေးဆိုထားတာရှိတယ်ဒါဟိုခွင့်တို့အဲ့ဒီဝိသုဒ္ဓမဆရာတော်ကြီးရေးတဲ့ခွင့်တို့ရှင်မဘုဒ္ဓဂေါတာရဲ့ညီရှင်လေးပေါ့ဗျာဒီနေ့ရရင်အခက်လေးပါးကိုပေါ်ပြထားတယ်ပေါ့လို့သားရီအဲ့သူကလည်းရှင်းရှင်းတော့ထားကြတာတွေရဲ့ အဖွဲ့အမိသာမရှိခဲ့ဘူးဆိုလို့ရှိရင်ကိုညာစွမ်းနဲ့တည်နိုင်ဖို့လိုလည်းပဲခဲရင်လည်းလို့ခွင့်တို့အဲ့ဒီအဖွဲ့နေမှာပေါ်ပြထားတာရှိတယ်။ဒါကြောင့်ခွင့်တို့ကူပြောချင်တာကအခက်လေးရတွေကအစားဆုံးခက်ကတစ္ဆာနဲ့အစားဆုံးတစ္ဆာခက်ကပါလေ။ဟုတ်ပါဗျာ။တစ္ဆာပါဗျာ။တစ္ဆာလေးပါဗျာ။တကယ်လို့ခွင့်တို့ကိုတစ္ဆာလေးပါးကိုခွင့်တို့တကယ်လို့ဟိုတိဖို့လို့မပြောနဲ့ဒီမဲ့
ဘုန်းကြီးတို့ကိုဥပ္ပါဒဏ်ဏိရောဓရဲ့ရိုးရိုးဝါဒပြီးသွားပြီဥပ္ပါဒဏ်ဏိရောဓရဲ့ရိုးရိုးဝါဒပြီးသွားပြီဆိုတော့ဘုန်းကြီးတို့ဥပ္ပါဒဏ်ဏိရောဓရဲ့ပါဏာဥပ္ပါဒဏ်ဏိရောဓရဲ့ပါဏာကတော့ဘုန်းကြီးတို့ရောက်ောက်ဆရာတို့ရန်တော့အဲ့ဒီနည်းနည်းလေးပဲညွှန်ပြလိုက်တယ်ပေါ့ဒါလေးတွေကိုဘုန်းကြီးတို့ညာပြောမယ်ပေါ့ဘုန်းကြီးတို့ရောက်ောက်ဆရာတို့ရည်ညွှန်းလို့ညွှန်းလိုက်ရအောင်ပေါ့အဲ့တော့ဘုန်းကြီးတို့ကိုပါဠိတော်မှာတော့ဘုန်းကြီးတို့ရှိတယ်ဒီဘုန်းကြီးတို့ဒီဥပ္ပါဒဏ်ဏိရောဓရဲ့ပါဏာပဠိတော်မှာတွေကဘုန်းကြီးတို့ဥပ္ပါဒအတိုင်းယူရလို့မှတ်ပေါ့လေအဲ့တော့ပါဏာပေါ့ပါဏာဆိုတော့ဘုန်းကြီးတို့ဒီမှာတော့ဘုန်းကြီးတို့ဥပ္ပါဒအတိုင်းနည်းနည်းလေးပဲကြွားတယ်ပေါ့လေရားကောက်ဆရာတို့ကြီးကဘုန်းကြီးတို့ခြေတော်ပြီးတော့နည်းနည်းလေးညွှန်းပြီးတော့ပြထားလိုက်တယ်အဲ့တော့လည်းဘုန်းကြီးတို့ပါဠိတော်ကိုနည်းနည်းလေးကြောကြည့်အောင်ပေါ့ယတယတသမုဒယတစ္ဆာဥပ္ပစ္စတိပေါ့ယတယတသမုဒယတစ္ဆာဥပ္ပစ္စတိတတတတမကတစ္ဆာနိရုဒ္ဓတတိဆိုတော့ဟဲ့ဟာဟာအဘိကနာယေသပုရိသနာမေကနာပိလိဝိတာတိတေတံသနာယဥပါဒခဏေဒေတံတတသမုဒယတစ္ဆာဥပ္ပစ္စတိနောသတေတံတတမကတစ္ဆာဥပ္ပစ္စတိယေမကံပိလိဝိတာတိတေတံသနာယဥပါဒခဏေတေတံတတသမုဒယတစ္ဆာဥပ္ပစ္စတိမကတစ္ဆာနိရုဒ္ဓတတိဇတောအပန္နယတမကတစ္ဆာနိရုဒ္ဓတတိတတတသမုဒယတစ္ဆာဥပ္ပစ္စတိတိအကမကတဥပါဒခဏေဥပါဒတဲ့ပူဇာလေးရတော့ခွင့်တော့ဒါလေးလေပူဇော်ပေါ့လေအကမ္မကတဥပါဒခဏေအတ္တစိတ္တနာနာအကမ္မကပတိပိသန္တိယေသိဉ္ဇမကပတိပိသန္တိတေသံဒနာယပင်ကခဏေဒနာဝိပယုတစိတ္တဝုဒ္ဓမတိတေသံတထမကတစ္ဆာနိရုဒ္ဓတိနောသတေသံတထသမုဒ္ဓတစ္ဆာဥပ္ပစ္စတိနဗျာတော့တူသွားပြီပေါ့ယေမကံပတိပိသန္တိတေသံဒနာယဥပါဒခဏေတေသံတထမကတစ္ဆာနိရုဒ္ဓတိသမုဒ္ဓတစ္ဆာဥပ္ပစ္စတိဆိုပြီးတော့အဲ့လိုလေးဖော်ပြတတ်တာရှိတယ်အဲ့လိုလေးဖော်ပြတတ်တာရှိတယ်ပေါ့အဲ့တော့လည်းခွင်တို့ဟိုပြည်စနစ်ကြတော့လည်းပဲဗာကြံတယ်ဆိုရင်တော့ဟိုခွင်တို့ဒီမဲ့ဟိုခွန်ကာကြီးရဲ့အဆုံးကလူထီလေးတွေအဲဒီကနဲ့ကျန်တာပေါ့လေခြုံပြောမယ်ဆိုရင်တော့နုလိုမဟိုကြီးကျန်တော့တရားတွေပေါ့အကမကတပင်ကခဏရဒါဒါနာရေစပုဒ္ဓနာမကနာပိပစ္စနိကေတနာယပင်ကခဏနမတိစေတနာယပင်နေပေါ့လေနာတနာဝိပုတ္တိစေတဝိဒ္ဓမာနေဒီတန်တတသမုဒ္ဒတိသင်္ဆာနုပ္ပတိမေကတိသင်္ဆာနာနိရုဒ္ဓတိတိလို့အဲ့ဒီဟောပြထားတာရှိတယ်။အဲ့တော့ခေါင်းတို့အဲ့တော့ဒီအရာကောက်ဆရာကြီးကသံမျက်နှာ၃ရမယ်။ဘာလို့လဲညွှန်ပြတယ်ဆိုရှင်ဝိဝင်္ဂအနုရောမဥပါဒနဲ့တူတယ်တဲ့။ဒီရောမမှာဆိုလို့ရှိရင်လည်းပဲခွန်ကြီးတို့အကမကတဥပါဒကံတွေထက်လိုက်တာပဲထူတယ်တဲ့။အဲ့ဒါအနုရောမ၌ဥပါဒအတိုင်းကောက်ပါတယ်မထူဘူးတဲ့။ဒီရောမမှာဆိုလို့ရှိရင်တော့ဒီတော့ကအတိုင်းတွင်တဏှာဤဘင်္ဂခန္ဓာတမင်ဒီတဏှာကျင်းသောဖြစ်တဲ့စိတ်တို့ဤခန္ဓာတရားတမင်ဒီသုတိတာထုတယ်ဆိုပြီးတော့ပြုတ်ပြတ်ထားတယ်။အဲတော့ပြစ်စနစ်ကြတော့လည်းပဲတရားကောက်ဆရာတို့ရဲ့ညွှန်လိုက်ပြီ။အကမကတဘင်္ဂကနေရာဒါနာယေသပုရိနာမေကနာပတိဝိနေတဏှာတဏှာယဘင်္ဂကနေတဏှာဝိပုဒ္ဒစိတ်တွေဝိဒ္ဓမာနေဒိညာတတနာဒိတန်တတ္ထာတို့ခုနပြောလို့ပြောခဲ့။အဲတော့ညွှန်လိုက်တာကဒီတော့ကပြစ်စနစ်အတိုင်းအကောက်ပါတဲ့။ဒီတော့ကပြစ်စနစ်အတိုင်းကောက်ပါပေါ့ဒါကတော့ဟောပြီပေါ့ဘာလို့လဲဆိုတော့ရှင်တဏှာဤဘင်္ဂခဏတမေကတဏှာကျင်းသောဖြစ်တဲ့တဏှာဤဘင်္ဂခဏတမေကတဏှာကျင်းသောဖြစ်တဲ့ဖြစ်တော့ဆိုဒီသာထူသည်ဆိုပြီးတော့မှဘုန်းကြီးတို့ပြည့်လေထူကိုပေါ်ပြထားတာရှိတယ်အဲ့တော့သိမကွာဘူးပေါ့လေဘာလို့လဲဆိုတော့ရှင်ဒီတခြားသောယမိုက်တွေတဲ့
ကျုပ်တန်ကဘုန်းကြီးတို့ခုနကရောက်ဆရာတော်ကြီးကျင်းပြထားတယ်လို့ပဲဘယ်လိုတူတာလဲဘာကြောင့်တူတာလဲကိုဘုန်းကြီးကဒါပဲပြောလိုက်တော့မှာပေါ့လေအဲ့တော့ဘုန်းကြီးတို့ကလည်းရောက်ဆရာတော်ကြီးကတော့ဝိပင်္ဂအနုရောမကဥပါဒနဲ့တူတယ်အဲ့ဒီရောမကတော့ဘုန်းကြီးတို့ဒီအဲ့ကမကတာဥပါဒေခဏလေးထူတာလေပေါ့လေဒါကြောင့်မကဥပါဒေအောင်ဘုန်းကြီးတို့ဆွတ်လက်တန်ရတာပေါ့အဲ့ဒါလေးထူထူထားတယ်ပေါ
ဒီကြတော့ခွင်တို့ဒီမဲ့အပေါ်ဘက်မှာဆိုလို့ရှိရင်ဘူကအရကျဲတယ်ဖြစ်စဲဘကအရကျဲတယ်ပေါ့အဲ့ဒါဒါကြောင့်မလို့ခွင်တို့ဒီနုလိုမနဲ့ဥပါဒာတန်တူရတယ်ဒီလိုမှကြတော့ဘာဖြစ်လို့မလို့အကမ္မကမကတာဥပါဒေခဏီတူရတာဘူကလာလို့ဆိုရင်တော့ဟိုခွင်တို့ဥပါဒေခဏီဘူကလာလို့ဆိုလို့ရှိရင်တော့အဲ့ဒီမကတိစ္ဆာချုပ်လွတ်တန်းကဒါတမကေဥပါဒေအောင်ရလို့ဒါလေးဘူသွားတာလို့မှတ်ရမယ်ပ
ဒီနေ့ကနေ့တမကြီးတဏှာကင်းသောဖြစ်တဲ့သို့ရှိတို့ဤခဏတည်းအတမကြီးတို့ဆိုတာပဲထူတယ်လို့လက်ောက်ဆရာတို့ရအဲ့တော့ဥပါဒကိုရခဲ့မယ်ဆိုလို့ရှိရင်ဒုစရာရသွားပြီပေါ့ဟောပြီးနောက်တစ်ခုသွားမယ်ပေါ့ခွန်ကြီးတို့ဒီအတ္တနာဂတလည်းပဲရှိတယ်အတ္တနာဂတတွေကတော့ဒီရောဒရဲ့ဥပါဒံဒီရောဒရဲ့အတ္တနာဂတတွေကလည်းအားလုံးရခိုင်နှုန်းပြီးသင်ချက်မရှိဒီရောဒတိုင်းပဲလို့ခွန်ကြီးတို့အဲ
ဟိုပရိညာလေးကိုနည်းနည်းပြောမှာပေါ့လေပရိညာလေးကိုပြောမှာပေါ့ခင်ဗျားတို့သမဏ82ကိုကြည့်ကြမယ်အဲခင်ဗျားတို့သမဏ80နှစ်မှာဆိုလို့ရှိရင်ခင်ဗျားတို့ဒီမှာအိုက်မဲ့သွားလိုက်ပြီအဲ့တော့ခင်ဗျားတို့ဒီတစ္ဆာကနှစ်ပါးပဲဟောတယ်ပေါ့လေအဲဟောတော့စစ်တာဘယ်လိုဟောမှလဲဆိုလို့ရှိရင်ရောဒုက္ခတစ္ဆာရောဒုက္ခတစ္ဆာယတ္တတို့မဟောတော့ဘူးသူကတော့ဒီပရိညာဆိုတာကတော့ခင်ဗျားတို့ရောဒုက္ခတစ္ဆာနေပရိဒါနာတိသောသမုဒယတစ္ဆာပဇာတိတိပေါ့အဲ့လိုလေးဟောတယ်ပေါ့အဲ့တော့ခင်ဗျားတို့ဒီဟိုခန္ဓာရမိုက်ကအဆုံးကိုပြန်ကြည့်မယ်ဆိုလို့ရှိရင်ဘုံတို့တူတဲ့ရမိုက်တွေကိုခင်ဗျားတို့စုပေါင်းပြီးတော့ရေးထားတာရှိတယ်သူပေါင်းပြီးတော့ရေးထားတာရှိတယ်ပေါ့သူပေါင်းမိတာရှိတယ်ဆိုတော့ဒီမဲ့ဆိုလို့ရှိရင်အဲခန္ဓာစိတ်စိတ်ပညာတဲ့ခန္ဓာဓာတ်စိတ်ဉာဏ်တံဖြစ်လူလက်ပညာဘောပြားပြီပေါ့ခန္ဓာဓာတ်စိတ်ခန္ဓာခန္ဓာရမယ်ဓာတ်ဓာတ်ဓာတ်ရမယ်ခန္ဓာဓာတ်ဒီစရာကကြရင်ပဲဒင်းစရာကငါတိုင်းရင်ပဲသင်္တန်ဖြစ်ဒင်းတန်စရာလည်းမရင်ပဲပေါ့ဒီဘောတရားတွေကြီးတယ်ပေါ့အဲ့တော့ယောဒုက္ခတစ္ဆာပိဒါနာတိသောသမုဒ္ဒတိံပဇာတိတိအာမန္တာအဲ့တော့ဘုန်းကြီးတို့ဒီအာမန္တာရကိုဘုန်းကြီးတို့ရတ္တမက်ကိုကောက်ရလိမ့်မယ်ပေါ့ဘုန်းကြီးတို့အဲ့မယ်အဲ့မယ်ဆိုလို့ရှိရင်ကောက်ပြန်တာရှိတယ်ရတ္တမက်ပုဂ္ဂတံပုဂ္ဂိုလ်ရဤဆိုတော့ဘုန်းကြီးတို့အဲ့ဒီမှာပြောထားတာရှိတယ်ယောဝပါဏသမုဒ္ဒရတ္တံပဇာတိသောဒုက္ခတ္တံပဇာပရိဇာနာတိတိအာမန္တာလို့ပဲဆိုထားတယ်ပေါ့အဲ့တော့ဘုန်းကြီးတို့အဲ့ဒီမှာဘုန်းကြီးတို့ရေးထားတာရှိတယ်အဲ့တော့ဘုန်းကြီးတို့ခန္ဓာရဲ့မိုက်တဲ့မယ်ပါဠိကိုဟောပါတဲ့ရောက်ောက်ပါသူပြောထားတာရှိတယ်အဲ့ဒုက္ခတ္တံနဲ့သမုဒ္ဒရတ္တံမူလီတေယမကတာဟောအပ်တယ်ပေါ့၎င်းဒုက္ခတ္တံနဲ့သမုဒ္ဒရတ္တံတို့သည်ယောဂိတရားတရားဖြစ်တော့ကြောင့်ပရိပညာပရိညာကိစ္စရှိရှိဟောဤမျိုးရနဲ့မကတိစ္ဆာနှစ်ပါးကလောကုတ္တရာဖြစ်၍ပရိညာကိုမရတော့ကြောင့်ဟောပါခွင်တို့ပရိဇာနာတိဆိုတာကပရိဇာနာတိဆိုတာကပန်းချား၍ပြီးတာပေါ့ဒုက္ခတိစ္ဆာဘက်ကပရိဇာနာတိပရိဇာနေထပရိဇာနေတတိပေါ့လေဟောရလိုက်ပြီးတော့ဆုံးမှာပေါ့သမုဒယတိစ္ဆာကတော့ခွင်တို့ပဇာတိပဇာဟိတပဇာဟိတတိပေါ့အာဘုန်းကြီးတို့ကခန္ဓာရင်မိုက်နဲ့အားလုံးပြီးပါပြီဆိုပြီးကြတော့ဘုန်းကြီးတို့အဲ့လိုလေးမှတ်ပါအဲ့တော့ဒီမဲ့ဒီမိစ္ဆာရတို့လေးမိစ္ဆာတပေါ့လေတစ္ဆာရင်မိုက်၌ဟောသောတစ္ဆာမဟောသောတစ္ဆာတို့ကိုအကြောင်းပြဖြေပါပေါ့အဲဒုက္ခတစ္ဆာနဲ့သမုဒယတစ္ဆာတို့ဒီ
Rocky the Amya Pidojo, Brinia Gisaji, Hobadi, Tai, Piambo. I'm hold up this arrow. You don't have this and a mega disarudi. Local to that view, Brinia go, Maya Dojo, Mohova, Aludi, Pundu, Piavali Nebo. Hello, Sloshi, and Pondo, who Brinia Leven, your life is there to jump the Pundu. And I Yako Shadow Yelago, Aludi. ผมก็ไม่หญ่ไล่เด้บ่อะไรสรุปว่าพ่อนี่ดูกูสิได้มาจีหาเด้พ่อนี่ดูอีบ่าแก่สิได้มาจีบ่พ่อนี่ดูตะเบ็ดดิพยากรณ์นี่ซะชะเด้ดูพ่อนี่ดูอธิบิ่มพี่ดอ26 ချက်ချက်ချက်ရဲ့ချက်ချက်ရဲ့အဲဆယ်လဆိုလို့ရှင်ချက်ချက်ရဲ့ဆယ်လဆိုတလားဆယ်ချက်ရဲ့ချက်ချက်ရဲ့ဆက်တလားဆိုနှစ်လပေါ့နှစ်လကျော်ကျော်ပို့ချတာပေါ့နော်ဒီမှာဟုတ်လားနှစ်လကျော်ကျော်ပို့ချတယ်ပေါ့ခွင့်ရိုးလည်းပဲကိုစစ်ရှည်လက်ရှင်နဲ့ပေါ့ဒီကိုအဒီဥစ္စာမပို့ချတာလဲကြာရွှေ့တဲ့အတွက်ကြောင့်မလို့ခွင့်ရိုးအဲကြောင့်မလို့ကိုဟိုဘက်ပိုင်းချတာပေါ့လေဒီမှာအ
ဒီကတစ္ဆာတရားလေးပါနိကတတ္တဝါတို့ရဲ့အကြောင်းနံပါတ်3ကတတ္တဝါတို့ရဲ့ပဋိသန္ဓေနေဖို့ပေါ့ဘယ်လိုနေလဲဆိုတာသိနိုင်ခဲ့တယ်ပေါ့ဒါနောက်ကြတော့ခွင့်တို့နံပါတ်4ကပဋိသတ္တမှုပ္ပါပေါ့အဲ့ဒါအဲ့ဒါကိုအိမေစုတ္တရောဓမ္မအိဒီယေဒီ၄ပါးသောတရားတို့ကိုတုတ်တတာတဲ့မြင်နိုင်ခဲ့တယ်သိနိုင်ခဲ့တယ်တဲ့နောက်ကြတော့လည်းပဲဒေသိတုံ့စအဟောရံမူကားတဲ့တုတ္တကရာအလွန်
จ้าเหรอจ้าเหรอครับพี่อ่ะบ่มาจ้าเหรอบ่ได้ที่กันนี้มาเสร็จแล้วตันเปี่ยวตันเปี่ยวตัวอะเสร็จตัวเสร็จเลยพ่อหมอมาจ้าเอาพี่อ่ะ